ດຽວຊິ ທຳມະຂັ້ນພື້ນຖານ ພື້ນຖານ ຖ້າໃຜຢາກລອດຈາກອະບາຍະພູມນະ ກໍຕ້ອງລະຄວາມເຫັນຜິດ ລະຄວາມເຊື່ອຕ່າງໆ ທີ່ບໍ່ເປັນຄວາມຈິງອອກໃຫ້ເບິດ. ເຮົາຊິມີຄວາມລະລຶກນຶກເຖິງສະເພາະຄວາມຈິງເທົ່ານັ້ນ ຄືເອົາທຳເປັນໃຫຍ່ ຖືເອົາ ຫຼື ລະລຶກນຶກເຖິງສະເພາະພະພຸດທະເຈົ້າ ພຸດທະເຈົ້າທີ່ນຳຄຳສອນອອກມາສະແດງ ແລ້ວກໍເອີ້ນວ່າຖືເອົາພະທຳ ແລ້ວກໍຖືເອົາພະສົງ ຜູ້ສືບທອດຄຳສອນຕາມຄວາມເປັນຈິງ ມີການສະແດງອະລິຍະສັດສີ່ ມີການສະແດງວິປັດສະນາກຳມະຖານ ພວກນີ້ນະ ຄືເຖິງພະລັດຕະນະໄຕກໍວ່າ ຖືເອົາແລ້ວຊຶ່ງພະພຸດ ພະທຳ ພະສົງ ວ່າເປັນທີ່ເພິ່ງອັນປະເສີດສູງສຸດ ທີ່ເພິ່ງອື່ນຂອງຂ້າພະເຈົ້າໄມ່ມີ ໄມ່ມີຄວາມເຊື່ອເລື່ອງເລີກງາມຍາມດີ ດວງດຸນເດືອນດາວ ການດູດວງ ການສະເດາະເຄາະ ໂຫງວເຮັງ ການຕັ້ງສານພະພູມ ຫຼື ຄວາມເຊື່ອວ່າສິ່ງສັກສິດຕ່າງໆ ຍັກ ນາກ ຄຸດ ຄົນທັນ ກຸມພັນ ນາງທໍລະນີ ຜີຕານີ ພະຍານາກ ດົນບັນດານ ລະຄວາມເຫັນຜິດທັງຫຼາຍເຫຼົ່ານີ້ອອກໃຫ້ເບິດ ບໍ່ເປັນຄວາມຈິງຈັກຢ່າງ ເຖິງແລ້ວຊຶ່ງພະລັດຕະນະໄຕ ນັ້ນແຫຼະ ຈັ່ງວ່າພົ້ນໄດ້ພວກນີ້ ແມ່ນຊິທຳບາບທຳກຳຢ່າງອື່ນຢູ່ ເວັ້ນໄວ້ແຕ່ອະນັນຕະລິຍະກຳນະ. ແຕ່ວ່າຖ້າຄົນຖືໄດ້ຈັ່ງຊີ້ ມັນກໍບໍ່ໄດ້ໄປທຳບາບທຳກຳອີ່ຫຍັງໜັກດອກ ແມ່ນບໍ່ລະ? ກໍຊິເຫຼືອແຕ່ວ່າທຳມາຫາກິນ ໂດຍການຍັງມີຂ້າປູຂ້າປາ ຫາຢູ່ຫາກິນ ລັກເລັກຂະໂມຍນ້ອຍໝັ້ງ ນິດໆໜ້ອຍໆ ເປັນທຳມະດານະ. ກິນເຫຼົ້າເມົາຢາກໍຜິດໝັ້ງ ມັນກໍມີເຄື່ອງຢັບຢັ້ງຢູ່ດອກ. ຖ້າຄຳວ່າຖືເອົາແລ້ວຊຶ່ງພະພຸດທຳສົງຢ່າງດຽວ ນັ້ນແຫຼະ. ເຢ ເກຈິ ພຸດທັງ ສະລະນັງ ຄະຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມະນຸດສັງ ເທຫັງ ເທວະກາຍັງ ປະລິປູເຣດສັນຕະຕິ. ນີ້ ບຸກຄົນຜູ້ໃດຖືເອົາແລ້ວ ເຖິງແລ້ວ ບູຊາແລ້ວ ລະລຶກນຶກເຖິງແລ້ວ ຊຶ່ງພະພຸດ ພະທຳ ພະສົງ ບຸກຄົນຜູ້ນັ້ນຍ່ອມຫ່າງໄກແລ້ວ ຕັດຂາດແລ້ວຈາກອະບາຍະພູມ ມີມະນຸດ ແລະ ເທວະດາເປັນທີ່ໄປເທົ່ານັ້ນ. ນີ້ແຄ່ນີ້ ນີ້ຮຽກວ່າພື້ນຖານແລ້ວ ໄດ້ພື້ນຖານ ນັ້ນແຫຼະ. ສຳລັບເມື່ອເຮົາມີລະຄວາມເຫັນ ລະຄວາມເຫັນທັງຫຼາຍເຫຼົ່ານັ້ນ ຊຶ່ງເຄີຍເປັນຄວາມເຊື່ອມາກ່ອນ ລະລຶກນຶກເຖິງຄວາມຈິງ ຈິງຫຍັງ? ຈິງອະລິຍະສັດສີ່. ຄຳພູດຂອງບຸກຄົນຜູ້ໄມ່ບຽດບຽນໃຄອີກແລ້ວ ເລີຍເອີ້ນວ່າອະລິຍະ. ອະລິຍະແປວ່າຜູ້ໄມ່ບຽດບຽນ, ສັດໝາຍເຖິງຄວາມຈິງ ສີ່ຢ່າງ ອະລິຍະສັດສີ່. ທຸກ ເກີດເປັນທຸກ ແກ່ເປັນທຸກ ພັດພາກຈາກສິ່ງທີ່ຮັກເປັນທຸກ ສິ່ງໃດບໍ່ໄດ້ດັ່ງໃຈ ສິ່ງນັ້ນກໍເປັນທຸກ ເຈັບປ່ວຍເປັນທຸກ ຕາຍເປັນທຸກ. ສາເຫດທຸກຄືຄວາມຢາກໄດ້. ຫົນທາງດັບທຸກມີຢູ່ ມັກມີອົງແປດ. ຄວາມດັບທຸກຄືສິ້ນຕັນຫາ ບໍ່ຢາກໄດ້ຫຍັງອີກ ໝົດຄວາມປາດຖະໜາ. ຖ້າເຂົ້າໃຈຕົວນີ້ ແຕ່ວ່າໂດຍການກະທຳມັນຍັງມີຢູ່ ໄດ້ຫາຢູ່ຫາກິນແບບນັ້ນແບບນີ້ ມັນເອົາເຖິງທີ່ສຸດບໍ່ໄດ້ນະ. ກໍເລີຍເອີ້ນວ່າເຂົ້າໃຈຄວາມຈິງ ເຂົ້າໃຈອະລິຍະສັດ ແລ້ວກໍຄ່ອຍໆບຳເພັນພຽນຕົວເອງໄປ ຄ່ອຍໆສະຫຼະຕ່າງໆທີ່ຕົວເອງເຄີຍເຮັດມາໄປ ຄືມີການສວດມົນໄຫວ້ພະເປັນທຳມະດາ. ຄືເຂົາຖາມວ່າສວດມົນໄຫວ້ພະຄວນຫັນໜ້າໄປທາງໃດ? ບໍ່ໄດ້ກ່ຽວກັບທິດກັບທາງ ບໍ່ໄດ້ກ່ຽວກັບທິດຕາເວັນອອກຕົກສຽງໃຕ້ເໜືອ ບໍ່ກ່ຽວ. ແລ້ວກໍການເວລາເຮົາສວດມົນນີ້ ສົມມຸດວ່າເຮົາໄປຢູ່ຕາມໂຮງພະຍາບານ ຫຼືໄປຢູ່ບ້ານຄົນອື່ນ ນອນຕາມຖຽງໄຮ່ຖຽງນາ ເຂົ້າຕາມປ່າຕາມດົງ ໃນຖ້ຳເງື້ອມຜາຕ່າງໆ ບໍ່ມີພະພຸດທະຮູບ ເຂົາວ່າບໍ່ມີພະພຸດທະຮູບ ສົມຄວນຊິຫັນໜ້າໄປທາງໃດ ໄຫວ້ພະໄດ້ບໍ່? ນີ້ແຫຼະຈຶ່ງຮຽກວ່າເຮົາລະລຶກນຶກເຖິງເອົາ ນຶກເຖິງ ຮຽກວ່າພະພຸດທະຮູບ ຫຼືພາບພະພຸດທະເຈົ້າທີ່ເຮົາຈຳຕິດຕາໄດ້ກໍໄດ້. ນຶກເຖິງເວລາເຮົາກາບພະກໍອະລະຫັງສຳມາຢູ່ແລ້ວ ກາບໄປທິດໃດ ກໍຊິຢາກກາບວ່າທິດຕາເວັນອອກກັບທິດເໜືອໂລດ. ແຕ່ວ່າການລະລຶກນຶກເຖິງ ຫຼືການສວດມົນ ນຶກຂຶ້ນໄດ້ເມື່ອໃດ ກໍໃຫ້ລະລຶກເມື່ອນັ້ນ ສວດເມື່ອນັ້ນ. ສັດທາຍະ ຄືສາທະຍາຍໃນໃຈເມື່ອນັ້ນ ບໍ່ໄດ້ກ່ຽວກັບທິດ. ຖ້າຊິເອົາທິດນະ ທີ່ຈິງເພິ່ນກໍບໍ່ໃຫ້ໄປຖືເອົາທິດດອກ ບໍ່ໄດ້ຖືເອົາທິດນັ້ນທິດນີ້ ພຽງແຕ່ວ່າເຮົາມີ ເຮົາກໍຖືເອົາຕາມປະສົບການຂອງເຮົາເອງຊື່ໆເດີ້ ບໍ່ໄດ້ມີເລີກງາມຍາມດີ ບໍ່ໄດ້ມີທິດ. ແຕ່ວ່າພະພຸດທະເຈົ້າເພິ່ນຕັດສະຮູ້ນີ້ ເພິ່ນຕັດສະຮູ້ຫັນໜ້າໄປທາງທິດຕາເວັນອອກ. ເມື່ອຕັດສະຮູ້ແລ້ວໄປສະເຫວີຍວິມຸດຕິສຸກ ຫັນໜ້າໄປທາງທິດຕາເວັນຕົກ ເຂົ້າໄປສູ່ຕົ້ນຈິກ. ເພິ່ນບໍ່ສະແດງທຳ ເສຍເວລາຢູ່ເຖິງ 4 ອາທິດ ປະມານນັ້ນ. ຫຼັງຈາກອອກຈາກສະມາບັດຂອງເພິ່ນເອງແລ້ວ ເພິ່ນສະເຫວີຍວິມຸດຕິສຸກຂອງເພິ່ນແລ້ວ ເພິ່ນຈັ່ງມີພົມມາອາລາທະນາໃຫ້ສະແດງທຳ. ເມື່ອຊິສະແດງທຳແລ້ວ ເພິ່ນກະຫັນໜ້າຂຶ້ນໄປ ໝາຍເຖິງວ່າເພິ່ນຊິເດີນທາງໄປຫາໝູ່ປັນຈະວັກຄີທັງຫ້າ ຫັນໜ້າໄປທາງທິດເໜືອ. ກະຊິເວົ້າອີກຢ່າງໜຶ່ງ ເຮົາຕັ້ງພະຫັນໜ້າໄປທາງທິດເໜືອກັບທາງທິດຕາເວັນອອກ. ອັນນີ້ໝາຍເອົາວ່າ ພະພຸດທະເຈົ້າຫັນໜ້າໄປທາງໃດຊື່ໆ ບໍ່ໄດ້ກ່ຽວກັນ. ແຕ່ວ່າອັນນີ້ພູດເຖິງວ່າ ໂອ້ຍ ກໍຊ່າງແມ່ມຶງດອກ ກູກໍຫັນໜ້າໄປທາງນີ້ດອກ ບໍ່ຕ້ອງໄປອະທິບາຍ ຜູ້ໃດເຂົ້າໃຈບໍ່ເຂົ້າໃຈກໍຊ່າງດອກເນາະ. ຄືເຮົາຫັນໜ້າໄປທາງທິດຕາເວັນອອກກັບທາງທິດເໜືອເທົ່ານັ້ນ ສຳລັບເຮົາເອງນະ. ຜູ້ອື່ນຊິໄປທາງໃດກໍແລ້ວແຕ່ ບໍ່ຕ້ອງອະທິບາຍຫຍັງມາກ. ກໍນັ້ນແຫຼະ ຄວນຫັນໜ້າໄປທາງໃດ ຄວນຫັນໜ້າໄປທາງໃດກໍຟັງເບິ່ງເອົາ. ພະພຸດທະເຈົ້າຕັດສະຮູ້ຫັນໜ້າໄປທາງທິດຕາເວັນອອກ ໄປສະແດງທຳ ຫັນໜ້າໄປທາງທິດເໜືອ ແລ້ວຍ່າງໄປ ເອົາກ້າວຂວາກ້າວກ່ອນ ພຸ້ນລະ ບອກປານນັ້ນລະ. ແຕ່ຊິເຮັດນຳບໍ່ເຮັດນຳກໍຊ່າງ. ສ່ວນການສວດມົນນັ້ນນະ ນຶກໄດ້ເມື່ອໃດກໍສວດໄປໂລດ ລະລຶກໄປໂລດ. ແລະການສວດມົນເປັນການສາທະຍາຍຄຳສອນພຸດທະເຈົ້າ ຫຼື ຊົງຈຳຄຳສອນຂອງພຸດທະເຈົ້າເດ້. ບໍ່ແມ່ນສວດເພື່ອຂັບໄລ່ ບໍ່ແມ່ນສວດເພື່ອຂໍຮ້ອງ ຫຼື ອ້ອນວອນ. ເປັນການສວດເພື່ອໃຫ້ເກີດສະມາທິ ໃຫ້ຈິດມີເຄື່ອງຢູ່. ຕາມທຳມະດາແລ້ວ ຄວາມຄິດຂອງຄົນເຮົາມັນກໍຟຸ້ງຊ່ານໄປທົ່ວແລ້ວ. ບໍ່ເຂົ້າໃຈຄຳວ່າຟຸ້ງຊ່ານອີກ. ຄົນເຮົານີ້ບໍ່ເຄີຍຢູ່ກັບຕົວເອງ ຄິດເຖິງບຸກຄົນນັ້ນ ສັດນັ້ນ ສິ່ງຂອງນັ້ນ ເລື່ອງລາວນັ້ນໆ ນີ້. ບາດນີ້ເຮົາພະຍາຍາມຊິຄວບຄຸມຄວາມຄິດຂອງເຈົ້າຂອງ ໃຫ້ມັນຢູ່ໃນຕົວເອງ ກໍເລີຍຕ້ອງສວດມົນ ຫຼື ສາທະຍາຍຄຳສອນພຸດທະເຈົ້າ. ສວດບົດໃດກໍໄດ້ ໄດ້ທັງນັ້ນ. ຊິເປັນບົດທີ່ເຄົາລົບນອບນ້ອມ ນະມັດຖຸພຸດທານັງກໍໄດ້ ນະໂມກໍໄດ້ ອະລະຫັງກໍໄດ້ ບົດກະລະນີຍະເມດຕະສູດ ໄດ້ທັງເບິດນະ. ເປັນການສາທະຍາຍຄຳສອນຂອງເພິ່ນ ເພື່ອຈິດຕັ້ງໝັ້ນ ຕັ້ງໝັ້ນ ຕັ້ງຢູ່ໃສ ຕັ້ງໃນຕົນເອງນີ້ແຫຼະ. ນັ້ນແຫຼະ ສຳລັບການສວດມົນ ສວດຢູ່ໃສກໍໄດ້. ສຳລັບການໄຫວ້ພະ ຊິຫັນໜ້າໄປທາງທິດໃດ ຕາມຄວາມເໝາະສົມ ຕາມສະຖານທີ່ທີ່ເຈົ້າຂອງຢູ່. ຫັນໜ້າໄປທາງທິດຕາເວັນອອກກັບທາງທິດເໜືອ. ແຕ່ວ່າບາດນີ້ມັນໄປຢູ່ຕ່າງປະເທດຈັ່ງຊັ້ນຊີ້ ໂອ້ຍ ກໍຊິບອກລະອຽດປານນັ້ນ ມັນກໍເອົານຳຄົນຄັກປານນັ້ນພຸ້ນເນາະ ສູນເດ້ບາດນີ້. ໂອ້ຍ ສູ້ກັບພື້ນຖານສ່ຳນີ້ກໍບໍ່ໄດ້ ສູຊິມາກ່າວເວົ້າເຖິງພະນິບພານໄດ້ຈັ່ງໃດ? ສ່ຳນີ້ກໍບໍ່ຖາມ ຂໍລໍແຄ່ແຫຼະເນາະ. ຈັ່ງຊັ້ນແລ້ວ ເອົາ ໃຫ້ຄວາມຮູ້ໄປ ເວົ້າພື້ນຖານແໝ. ນັ້ນແຫຼະ ຊິສວດມົນນັ້ນນະ ເວລາຂັບລົດ ຫາງເທື່ອມັນກໍຂັບລົດຫັນໜ້າໄປທາງທິດຕາເວັນຕົກ ຕາເວັນຕົກສຽງເໜືອ ແລ້ວກໍສຽງເໜືອຈັກໜ່ອຍກໍມີ ຕາເວັນຕົກສຽງໃຕ້ກໍມີ. ໂອ້ຍ ກໍຍັງວ່ານຶກຂຶ້ນຍາມໃດກໍເອົາໂລດ. ຫາງເທື່ອຢູ່ເທິງກົກໄມ້ພຸ້ນນະ ກໍຫັນຫົວຂຶ້ນໄປເທິງຟ້າພຸ້ນນະເນາະ ແມ່ນບໍ່ຊັ້ນ? ສວດມົນນີ້ສວດຂຶ້ນໂລດ ຢູ່ໃນຫ້ອງນ້ຳກໍໄດ້ ນອນຢູ່ກໍໄດ້ ເອົາຫົວຕັ້ງລົງດິນກໍໄດ້ ກອງກົ້ນຂຶ້ນເທິງຟ້າ ແລ້ວຫົວຕັ້ງລົງດິນ ສວດບາດນີ້. ໂອ້ຍ ລະຊິຂໍລໍກະແດ່ ບໍ່ຊັ້ນຊະແນວ. ເຊີງກັນຢູ່ກໍສວດໄດ້ ຖ້າສູມີອາລົມສວດນັ້ນ ເອົາແມ່ງເບິດທຸແນວນີ້ເບິ່ງກັນນະເນາະ. ໂອ້ຍ ສວດໄດ້ທັງເບິດ ຫັນໜ້າໄປທາງໃດກໍໄດ້ທັງເບິດ ຊິຫັນຫົວລົງດິນກໍໄດ້ ຫັນຫົວຂຶ້ນຟ້າກໍໄດ້ ຫັນໜ້າຂຶ້ນຟ້າກໍໄດ້ ງຸ້ມດິນຢູ່ກໍໄດ້ ນອນເມບຕຸປູບຢູ່ກໍໄດ້. ຄຳວ່າສວດນີ້ບໍ່ແມ່ນສວດເພື່ອຂໍຮ້ອງ, ບໍ່ແມ່ນສວດເພື່ອວ່າໃຫ້ເທວະດາມາຄຸ້ມຄອງ, ບໍ່ແມ່ນສວດເພື່ອວ່າຊິໄດ້ລາບຍົດສັນລະເສີນຄວາມລ່ຳລວຍ. ເຂົ້າໃຈບໍ່ລະ? ບໍ່ແມ່ນສວດເພື່ອຂັບໄລ່ຜີສາງນາງໄມ້ເທວະດາ. ການສວດນັ້ນນະ ສວດເພື່ອໃຫ້ຈິດຕັ້ງໝັ້ນ ໃຫ້ເປັນສະມາທິເດີ. ກໍຄົນມັນຢ້ານລະວ່າມັນຈັ່ງສວດເນາະ, ແຕ່ວ່າເຈດຕະນາບໍ່ເປັນແບບນັ້ນເດີ. ຕັ້ງເຈດຕະນາໃໝ່, ຕັ້ງຈິດໃໝ່, ຕັ້ງເຈດຕະນາວ່ານີ້ເຮົາສວດເປັນການລະລຶກນຶກເຖິງຄຳສອນພະພຸດທະເຈົ້າ, ເປັນການສາທະຍາຍຄຳສອນພະພຸດທະເຈົ້າ. ບໍ່ແມ່ນເພື່ອຂັບໄລ່ຜີສາງນາງໄມ້. ແລ້ວບາງພວກກໍໄປໃຫ້ຄວາມຮູ້ຜິດໆເຂົາ. ນີ້ເດີຄາຖາໄລ່ຜີ, ສວດບົດກະລະນີເດີໄລ່ຜີ, ມັນບໍ່ແມ່ນໄລ່ຜີ. ຂໍເປັນມິດ ເປັນໝູ່ເປັນພວກ, ເປັນຄົນທີ່ຄ້ຳຈຸນຊ່ອຍເຫຼືອກັນ. ມີຄຳແປຢູ່ກໍແປເອົານັ້ນລະເວີຍ. ນັ້ນແຫຼະ. ອັນນີ້ກັນພະຍານາກເດີ ກໍບໍ່ແມ່ນກັນ. ສວດເພື່ອຫຍັງ? ເພື່ອເປັນມິດກັນ, ແຜ່ເມດຕາໃຫ້ກັນຕ່າງຫາກ, ບໍ່ແມ່ນໄລ່, ບໍ່ແມ່ນຂັບໄລ່, ແລ້ວກໍບໍ່ແມ່ນລຽກຊັບ. ບໍ່ແມ່ນລຽກຊັບ, ບໍ່ໄປເກີດເມດຕົງເມດຕາອີ່ຫຍັງດອກ. ສວດມັນຈິດຕັ້ງໝັ້ນໄປໂລດ. ຄຳວ່າປະລິດນະ, ປະລິດຕະໂປນີ້ແປວ່າປົກປ້ອງຄຸ້ມຄອງບຸກຄົນຜູ້ກະທຳການລະລຶກນຶກເຖິງ. ນຶກເຖິງ ເຂົາຊິມາເອງດອກ, ເພາະວ່າເຮົາຕັ້ງຈິດດ້ວຍຄວາມບໍລິສຸດໃຈ. ບໍລິສຸດໃຈຄືບໍ່ໝາຍວ່າຈະທຳຮ້າຍຄົນນັ້ນຄົນນີ້, ບໍ່ໝາຍວ່າເພື່ອທີ່ຈະໃຫ້ໄດ້ລາບສັກກາລະເກີດຂຶ້ນ. ເມື່ອໄດ້ຍິນສຽງທີ່ອອກຈາກໃຈຂອງເຮົາເອງ ທີ່ເຮົາຄິດນຶກຢູ່ນັ້ນນະ, ມັນເປັນຄຳສອນພະພຸດທະເຈົ້າ. ເຂົາກໍມາເອງ ໂດຍບໍ່ຕ້ອງໄປອ້ອນວອນ, ໂດຍບໍ່ຕ້ອງໄປບອກເຂົາມາ. ສວດບົດໃດກໍໄດ້. ຄຳວ່າເຂົານີ້ຄືພວກເທວະດາທັງຫຼາຍ ຫຼືເປດ ຫຼືສຳພະເວສີທັງໃດກໍຊ່າງເຖາະ. ມານີ້ເຂົາກໍບໍ່ແມ່ນວ່າມາທຳລາຍອີ່ຫຍັງ, ເຂົາມາຂໍສ່ວນບຸນ, ຂໍໄດ້ຢູ່ໃກ້. ສະຖານທີ່ທີ່ເຮົາສາທະຍາຍທຳນັ້ນ ເກີດເປັນສະຖານທີ່ອັນເປັນທິບ. ຄຳວ່າທິບຄືພວກກາຍທິບມານຳ. ອີກຢ່າງໜຶ່ງ ຈິດຂອງເຮົານັ້ນເປັນຈິດທີ່ສອດເປັນກາງໆ ເລີຍເອີ້ນວ່າທິບມັ້ງ. ບາງຄັ້ງໃນການລະລຶກນຶກເຖິງຄຳສອນຄຳສວດນີ້ ຂົນລຸກຂົນພອງກໍມີ, ຂົນຄີງລຸກຍາບໆຂຶ້ນສວດ ຫາວ. ບາງທີກໍເຮັດປາກງາບໆ ງົບໆ ງັບໆ. ບາງທີກໍໂຍກໆ ສັ່ນໆ ຊາຍໆ, ບາງທີກໍເຫັນຫາງຕາວັບໆ ແວບໆ, ເຫັນອັນຄືຈັ່ງຄົນແວບໄປແວບມາ ຫາງຕາ ທັງໜ້າທັງຫຼັງ ກໍແລ້ວແຕ່ມັນຊິເປັນໄປ. ນີ້ຄືຄົນທີ່ຕັ້ງໃຈສວດທີ່ເປັນກາງໆ, ແມ່ນຊິສວດບົດປະລິດຕ່າງໆ, ແມ່ນຊິສວດບົດຄຳສອນກໍຕາມ. ບົດຄຳສອນ, ບົດແນວທາງການປະຕິບັດ ຄືທຳມະຈັກມັ້ງ, ອະຕິດຕະປະລິຍະສູດມັ້ງ, ອະນັດຕະລັກຂະນະສູດມັ້ງ, ປະຕິດຈະສະມຸບປາດມັ້ງ. ນີ້ຄືບົດຄຳສອນ ຄຳບອກຫົນທາງປະຕິບັດເພື່ອຕົວເອງພົ້ນທຸກ. ສ່ວນບົດພະປະລິດນັ້ນ, ປະລິດແປວ່າປົກປ້ອງຄຸ້ມຄອງ, ກໍບໍ່ແມ່ນລັກສະນະວ່າເອົາອາວຸດມາປົກປ້ອງຄຸ້ມຄອງ. ການທຳຄວາມເມດຕາໃຫ້ເຖິງກັນແລະກັນ ຮຽກວ່າປົກປ້ອງຄຸ້ມຄອງຕົວເອງ. ເຮົາບໍ່ໄປທຳຮ້າຍໃຜ ທີ່ເຮົາມາ ນະ ສະຖານທີ່ແຫ່ງນີ້. ກິດທີ່ຄົນສະຫຼາດເພິ່ງກະທຳ, ໄມ່ວ່າຈະໄປ ນະ ສະຖານທີ່ໃດ ເພິ່ງມີຄວາມເມດຕາເຊິ່ງກັນແລະກັນ. ເຂົ້າໃຈບໍ່ລະບາດ? ເພິ່ງໃຫ້ຄວາມຮັກຄວາມເມດຕາ, ໃຫ້ຄວາມຕາຍໃຈ, ໃຫ້ຄວາມໄວ້ໃຈເຊິ່ງກັນແລະກັນ. ກະລະນີຍະມັດຕະກຸສະເລນະ ຈັນຕັງ ສະຕັງ ປະທັງ ອະພິສະເມສະ ສັກໂກ ນັ້ນນະ ໄປແປເບິ່ງນະ. ນັ້ນແຫຼະ ຄຳວ່າປະລິດ ການທຳຄວາມປົກປ້ອງຄຸ້ມຄອງຕົວເອງ ດ້ວຍການມີເມດຕາຕໍ່ຜູ້ອື່ນ, ດ້ວຍການປົກປັກຮັກສາຜູ້ອື່ນ ຈຶ່ງຮຽກວ່າປົກປ້ອງຄຸ້ມຄອງ, ບໍ່ແມ່ນໄປທຳຮ້າຍ, ໄມ່ໃຊ່ຂັບໄລ່. ຖ້າໄປທຳຮ້າຍ ໄປຂັບໄລ່ ຫຼືໄປວ່າເຈົ້າຂອງມີລິດມີເດດ ໄປອວດໄປອ້າງນັ້ນນີ້, ນັ້ນຄືການທຳຮ້າຍຕົວເອງ. ເພາະຫຼາຍຢ່າງມັນເໜືອຕົວເອງກໍມີຕັ້ງເຍອະຕັ້ງແຍະນະ. ນີ້ພື້ນຖານ ທຳມະພື້ນຖານເດ້ນີ້ເນາະ. ແຕ່ພື້ນຖານກໍພັນໄດ້ ຜີກໍເອົາພະເຈົ້າເຂົານົບ ພວກນີ້ບວງສວງ ສະເດາະເຄາະແກ້ກຳ ບາດນັ້ນເຂົາວ່າເປັນສາສະໜາພຸດເນາະ. ມັນບໍ່ທັນໄດ້ແມ່ນພຸດ ພວກນັ້ນຍັງເປັນເທວະນິຍົມ ຍັງເປັນຄວາມເຊື່ອຢູ່. ພຸດແທ້ໆນີ້ຕ້ອງເຊື່ອກຳ ເຊື່ອຜົນຂອງກຳ ຍອມຮັບຜົນຂອງກຳ ຍອມຮັບການກະທຳຂອງຕົນ ຈຶ່ງຮຽກວ່າພຸດທະ. ພຸດທະແປວ່າຮູ້ ຮູ້ຕາມຄວາມເປັນຈິງ. ນັ້ນແຫຼະ ທີ່ຈິງຄຳວ່າພຸດທະກໍບໍ່ແມ່ນລັກສະນະອັດຕາຕົວຕົນ ແຕ່ວ່າເປັນພຽງຄຳພູດຄຳບອກວ່າສາສະໜາພຸດນີ້ ຫົນທາງເດີນນີ້ ຄວາມຮູ້ນີ້ ວິຊານີ້ ເປັນ ປັນວິຊາທີ່ທຳໃຫ້ເຂົ້າເຖິງຄວາມຮູ້ຕາມຄວາມເປັນຈິງ ບໍ່ເປັນລັກສະນະອັດຕາຕົວຕົນ ບໍ່ໄດ້ແມ່ນບຸກຄົນ ເຂົ້າໃຈບໍ່ລະ? ທຳມະເປັນເລື່ອງຈິງ ເລື່ອງລາວຂອງທຸກຊີວິດສັບພະສັດ ເກີດແກ່ເຈັບຕາຍສະເໝີກັນ ມີຄວາມຮັກຄວາມກຽດເໝືອນກັນ ຮັກຕົວເອງ ປາດຖະໜາຄວາມສຸກເໝືອນກັນ ພັດພາກຈາກສິ່ງທີ່ຮັກກໍຮ້ອງໄຫ້ນຳກັນເໝືອນກັນ. ນີ້ບໍ່ໄດ້ກ່ຽວກັບສາສະໜາໃດ ພຸດທະທຳນີ້ ນັ້ນແຫຼະ ນີ້ຕ່າງຫາກອັນໜຶ່ງ ທີ່ເຂົາຖາມມາກໍເລີຍຍາວເລີຍ. ໂອ້ຍ ສ່ຳນີ້ກໍຖາມ. ນັ້ນແຫຼະ ສວດມົນ ຫັນໜ້າໄປທາງໃດກໍຊ່າງ ສວດໄດ້ເບິດ ແຫງນໜ້າຂຶ້ນຟ້າ ກົ້ມໜ້າລົງດິນກໍສວດໄດ້. ແຕ່ກີ້ເຮົາດຳນາຢູ່ ເຮົາກໍສວດອີ່ຫຍັງບັກຫຼາຍພຸ້ນຕົວະ ສວດຊ້ຳແລ້ວຊ້ຳອີກ ເປັນຮ້ອຍຖ້ຽວ ພັນຖ້ຽວ ແສນຖ້ຽວພຸ້ນເດີ. ສັບໄປສັບມາ ສັບມາສັບໄປ ບໍ່ໃຫ້ໃຈມັນໄປຄິດເຖິງຜູ້ນັ້ນຜູ້ນີ້ ໃຫ້ມັນຢູ່ໃນໜ້າງານຂອງເຮົາເອງ. ຊິວ່າບໍ່ ໄຖນາ ເອົາລົດໄຖໄຖນາຈັ່ງຊີ້ ອັນສຽງລົດໄຖມັນວ່າ ມັນບໍ່ໄດ້ດັງຕຶກໆໆເດ້ ມັນດັງພຸດໂທ ພຸດໂທ ພຸດໂທເດ້ ແຕ່ສຽງດຳນາກໍດັງພຸດໂທເດ້. ສຽງດຳນາ ຈັ່ງຊັ້ນແຫຼ້ວ ເປັນແບບນັ້ນ. ພວກເຮົາຝຶກຫັດມາແຕ່ພຸ້ນແລ້ວ ແຕ່ດົນຄັກແລ້ວ. ດຽວຊິວ່າພຸດເຈົ້າບໍ່ສອນບໍລິກຳພຸດໂທອີກ ໝາສີແມ່ງ. ນັ້ນແຫຼະ ອັນໃດກໍໄດ້ທີ່ມັນບໍ່ເຮັດໃຫ້ຜູ້ໃດໄປຄໍຂາດບາດຕາຍ ກໍເຮັດໄປແມ່ງໂລດ ເປັນຫຍັງ? ໂອ້ຍ ແມ່ນບໍ່ຊັ້ນ? ປານວ່າມັນເປັນເລື່ອງຄໍຂາດບາດຕາຍ ໂລກນີ້ແຕກ ເພາະວ່າຄົນພາວະນາແບບນີ້ບໍ? ແມ່ນບໍ່ຊັ້ນ? ແລ້ວຢ່າຍຶດ ທີ່ບອກນີ້ ທີ່ເວົ້ານີ້ ຄືຢ່າຍຶດ. ຄຳວ່າ ສັບເພ ທຳມານັງ ອະພິນິເວສາຍະ ນີ້ ຢ່າຍຶດ ຢ່າຍຶດຫຼັກການ ຢ່າຍຶດບຸກຄົນ ຢ່າຍຶດແມ້ກະທັ່ງພະພຸດທະເຈົ້າ ຮູ້ຈັກບໍ່ລະ? ພຸ້ນເດ້ ມັນຈັ່ງວາງໄດ້ ມັນຕ້ອງບໍ່ມີຫຍັງຈັກຢ່າງພຸ້ນເດ້. ເວົ້າເລື່ອງນິບພານເດ້ນີ້ ນິບພານຄືບໍ່ມີຫຍັງ. ນັ້ນແຫຼະ ແປວ່າບໍ່ ຢ່າຍຶດ ຢ່າຍຶດຕົງນັ້ນຕົງນີ້ ມັນຄາ. ເມື່ອໄຫຼ່ທີ່ເທີມີ ຍ່ອມມີກັບສິ່ງທີ່ນັ້ນ ຈິດເທີຍ່ອມມີທີ່ຕັ້ງ ຕັ້ງຢູ່ກັບສິ່ງທີ່ເທີເຂົ້າໃຈວ່າມີ ຮູ້ຈັກບໍ່ລະ? ນະ ມັນກໍມີພົບມີຊາດ ມີການເກີດຫັ້ນຕົວະ ຖ້າມັນມີແລ້ວເນາະ. ນັ້ນແຫຼະ ນີ້ເວົ້າສູງແລ້ວເດ້ບາດນີ້ ບໍ່ແມ່ນສູງດອກ ເວົ້າແນວບໍ່ມີ. ບໍ່ສູງບໍ່ຕ່ຳ ບໍ່ດຳບໍ່ຂາວ ບໍ່ມີ. ເຂົ້າໃຈກໍເຂົ້າໃຈ ເຂົ້າໃຈ ບໍ່ເຂົ້າໃຈກໍຊ່າງ. ພະພຸດທະເຈົ້າເກີດມາຫຼາຍຮ້ອຍລ້ານພະອົງແລ້ວ ແຕ່ເຮົາເວົ້ານີ້ຍັງວ່າໜ້ອຍຢູ່ນີ້ ຮ້ອຍລ້ານ. ນັ້ນແຫຼະ ນີ້ໃຫ້ຄວາມຮູ້ພື້ນຖານນະ. ຊິເວົ້າ ໄປຍົກຕົວຢ່າງອະດີດນິທານເອົາ ປົກປ້ອງຄຸ້ມຄອງຄືນົກຍູງຈັ່ງຊີ້. ເວລາເພິ່ນຊິອອກຫາກິນ ເພິ່ນກໍບິນຫັນໜ້າໄປທາງທິດຕາເວັນອອກ ເຂົ້າໃຈບໍ່ລະ? ບິນປຶ້ງຂຶ້ນເທິງກົກໄມ້ໃຫຍ່ພຸ້ນ ກົກຍາງພຸ້ນ ແງວແງວຢູ່ກົກຍາງ. ກໍນະມັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ. ເວົ້າຈັ່ງຊີ້ເຖິງສາມຈົບ ແລ້ວຈັ່ງບິນອອກໄປຫາກິນ. ຍາມມື້ແລງກັບເຂົ້າສູ່ທີ່ນອນອີກ ກໍບິນຂຶ້ນໄປອີກ ກໍໄປຮ້ອງແງວໆຄືເກົ່າ ກໍເວົ້າອັນເກົ່ານີ້ແຫຼະ. ແຕ່ວ່າຄືວ່ານັ້ນແຫຼະ ໄປຕົກໃຕ້ແກ່ອຳນາດແຫ່ງກາມະລາຄະ ກໍເລີຍຖືກບ່ວງເຂົາມາລັດຕີນໄດ້. ເຂົາຝຶກ ເຂົານັ້ນລະ. ຖ້າຜູ້ໃດຢາກແຄ້ວຄາດຕະຫຼອດໄປ ກໍສວດຊຸມື້ເອົາຕົວະ ປົກປ້ອງໄດ້ ຄຸ້ມຄອງໄດ້ເບິດມື້ຢູ່ແໝເນາະ. ກໍບໍ່ແມ່ນນົກຄຸ້ມແຕ່ງເອງ ເອີຍ ນົກຍູງແຕ່ງເອງເດ້ລະ ຈັກບໍ່ລະ? ໂມຣະນີ້ແປວ່ານົກຍູງ ຈັກບໍ່ລະ? ປາລິດແປວ່າຄຸ້ມຄອງ ນົກຍູງຜູ້ລະລຶກນຶກເຖິງ ບົດທີ່ລະລຶກນອບນ້ອມເຖິງພະພຸດທະເຈົ້າ ເຖິງຄວາມນອບນ້ອມໄປແລ້ວ ປົກປ້ອງຄຸ້ມຄອງເອງແຫຼະ ໂດຍບໍ່ຕ້ອງໄປບອກເພິ່ນມາຄຸ້ມຄອງດອກ. ເຮົາຍັງບໍ່ໄດ້ວ່າຈັກເທື່ອ ໂອ້ຍ ພະພຸດ ພະທຳ ພະສົງ ປົກປ້ອງຄຸ້ມຄອງຜູ້ຂ້າເດີເນາະ ແມ່ນບໍ່ລະ? ເຮົາຊິໄປມີສິດໃຊ້ເພິ່ນບໍ່? ຊິໄປໃຊ້ພະພຸດທະເຈົ້າມານັ່ງເຝົ້າກູນີ້ບໍ່ເນາະ? ເຫັນບໍ່ແທັກຊີ ມຶງເຄີຍກໍແລ້ວກັນວ່າ ໂອ້ຍ ສາທຸເດີ ພະພຸດທະເຈົ້າ ພະທຳ ພະສົງ ປົກປ້ອງຄຸ້ມຄອງຜູ້ຂ້າເດີ ຊັ້ນ ບ້າເອີຍ. ແມ່ນວ່າເນາະ ມຶງໄປໃຊ້ເພິ່ນເຮັດຫຍັງ? ມຶງບໍ່ຢ້ານເພິ່ນເມື່ອຍບໍ? ແມ່ນເບິດເດີ ພວກນີ້ເຄີຍເປັນເບິດເນາະ. ປົກປັກຮັກສາຜູ້ຂ້າເດີ ວ່າເດ້. ເອົາ ຢາກໄດ້ອົງໃດຢູ່ນີ້ ແບກເອົາ ເອົາໄປຄຸ້ມຄອງເຈົ້າຂອງ. ນັ້ນແຫຼະ ສຳລັບຄົນທີ່ວ່າບໍ່ມີພະພຸດທະຮູບ ກໍນຶກຂຶ້ນໃນໃຈຕົວະ. ແຕ່ເຮົາຍ່າງໄປເຫັນກົກໄມ້ຕົ້ນນັ້ນຕົ້ນນີ້ ເຮົາລະລຶກເຖິງພຸດທະເຈົ້າອົງນັ້ນອົງນີ້ ມັນກໍຈະເກີດພາບຂຶ້ນມາໃນໃຈຂອງເຮົາໂລດ ແມ່ນບໍ່ລະ? ເຮົາຊິໄຫວ້ຫຼືບໍ່ໄຫວ້ ກໍຂຶ້ນຢູ່ກັບສະຖານະການຕົວະ ແມ່ນບໍ່ລະ? ແຕ່ຢູ່ຜູ້ດຽວເຮົາ ບາງທີເຮົາກໍໄຫວ້ ຖ້າຢູ່ໃນຄົນຫຼາຍໆ ມີຄົນເຫັນ ເຮົາກໍບໍ່ປາກ ແຕ່ເຮົາກໍນຶກນອບນ້ອມໃນໃຈເຮົາເອງ ເຮົາກໍກ່າວຄຳນະມັດຖຸພຸດທານັງນີ້ເດ້ລະ. ນັ້ນແຫຼະ ທີ່ໃຊ້ມາຕະຫຼອດຫຼາຍພົບຫຼາຍຊາດ ບໍ່ຕ່ຳກວ່າ 80 ອະສົງໄຂແລ້ວ ທີ່ໃຊ້ຄຳນີ້ ຈັກບໍ່ລະ? ບໍ່ແມ່ນຫາກໍມາເກີດຂຶ້ນເດ້. ນົກຍູງ ເຮົາຫາກໍມາຕັ້ງຕົ້ນເອົາວ່າເປັນປະລິດຂອງນົກຍູງ ແລ້ວເຮົາກໍມາຮູ້ວ່າຫຼວງປູ່ໝັ້ນ ເພິ່ນໃຫ້ພວກອັນພະສະຫຍາມເທວາທິລາດເອົາໄປບໍລິກຳ ແມ່ນບໍ່? ຮູ້ແຄ່ນີ້ບໍ່? ກ່ອນນົກຍູງມັນຊິມາເປັນນົກຍູງ ກໍເປັນກະສັດຢູ່ເມືອງນັ້ນ ພາລານະສີອັນນັ້ນ. ນົກຍູງນັ້ນເອົາມາຈາກໃສ? ເອົາມາຈາກຕອນເປັນຄົນນັ້ນ. ຕອນລາວເປັນຄົນນັ້ນ ລາວເອົາມາຈາກໃສຊັ້ນ? ກໍໄລ່ໆໆຍ້ອນລົງໄປແລ້ວ ໂອ້ຍ ຂີ້ຄ້ານໄລ່ໄວ້ເຊົາຕົວະ ມັນຫຼາຍ ມັນບໍ່ຈົບແໝ. ອຸ້ຍ ສ່ຳຊິນັ່ງເບິ່ງອະດີດ ລັດຂໍ້ມືດຽວເທົ່າໃດລ້ານຊາດແລ້ວ ໃຈບໍ່ລະ? ບໍ່ໄດ້ເວົ້າຫຼິ້ນເດ້. ນັ້ນແຫຼະ ກໍຊິໄປລະລຶກຫາມັນຫາຫຍັງ ເປັນສິ່ງທີ່ຜ່ານມາແລ້ວລະເນາະ. ນີ້ບອກທີ່ມາ ບໍ່ແມ່ນແຄ່ນີ້. ກຳເນີດ ພະພຸດທະເຈົ້າ ເພິ່ນກໍເວົ້າເລື່ອງຂອງເພິ່ນເດ້ນັ້ນ. ເພິ່ນເວົ້າຕອນເພິ່ນເກີດ ເມື່ອເຮົາສະເຫວີຍຊາດ ເພິ່ນໂພທິສັດທີ່ເກີດເປັນນົກຍູງ ແມ່ນບໍ່ລະ? ກ່ອນທີ່ເກີດເປັນນົກຍູງ ເພິ່ນກໍເປັນກະສັດສ້າງເມືອງຢູ່ນັ້ນ. ແຕ່ວ່າຫຼັງຈາກເປັນກະສັດສ້າງເມືອງຢູ່ຫັ້ນແລ້ວ ເພິ່ນກໍຈັ່ງມາເກີດເປັນນົກຍູງ ມີອາຍຸເຖິງ 7000 ປີພຸ້ນເດ້ ວ່າທຳມະດາເດ້. ບໍ່ໄດ້ໜ້ອຍຄືເຮົາເດ້ສະໄໝນັ້ນເນາະ. ກ່ອນລາວເປັນກະສັດຢູ່ຫັ້ນ ລາວເປັນມາແຕ່ໃສຊັ້ນ? ກ່ອນເປັນກະສັດຢູ່ຫັ້ນ ມາແຕ່ໃສອີກ? ໄລ່ໄປແຕ່ແມ່ ໄລ່ຂອງເພິ່ນກໍເລີຍເນາະ. ແນ່ ໄລ່ໄປ ໂອ້ ມັນສຸດເດ້ວ່າ ເຊົາ. ມັນມີມາແຕ່ເກົ່າກ່ອນດັ້ງເດີມແລ້ວຫັ້ນນະ. ຊັ້ນແຫຼະ ບໍ່ແມ່ນຫາກໍເກີດຂຶ້ນ. ທີ່ຫຼວງພໍ່ໃຊ້ອີ່ຫຍັງ ເປັນເຄື່ອງບໍລິກຳ ເປັນເຄື່ອງລະລຶກ ກໍນະມັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ນະໂມສັບພັນຍຸຕະຍາ ພຸດທະສັງ ມັງຄະລັງ ໂລເກ ເມຕັນຈະ ສັບພະໂລກັສມິງ ມາລະສຳພາເຍ ປະລິມັງ ພຸດໂທ ກັມມະສັມໂພ ກັມມະຈຸຕິສຳພຸດໂທ ໃຊ້ອັນນີ້. ຜູ້ໃດຢາກໃຊ້ກໍເອົາໄປເອງຕົວະ ຂອງບໍ່ໄດ້ ມັນເປັນຂອງໂລກ ມັນບໍ່ມີລິຂະສິດດອກ ເຂົາບໍ່ປັບດອກເນາະ. ບໍ່ຄືເພງເດ້ ບໍ່ແມ່ນເຂົາຊິມາປັບມາໄໝດອກເນາະ. ທຳມະກໍຄືກັນ ມັນເປັນຂອງຟຣີ ບໍ່ໄດ້ເປັນຂອງທີ່ໄປເຮັດສະຫງວນລິຂະສິດ. ຜູ້ໃດຂາຍທຳມະ ຜູ້ນັ້ນກະກັ້ນທາງມັກຜົນນິບພານແຫ່ງຕົນ. ເຮັດໜັງສືຂາຍ ລອງເບິ່ງເທື່ອໜ້າ ຊິສ່ຳໃດເດີ. ດຽວກໍຖາມຊອກແຊກເຂົ້າໄປອີກລະ ພວກບໍ່ມາຝຶກຫັດປະຕິບັດນີ້ເນາະ. ປະຕິບັດເອົາເອງແດ່ເຖີດ ມາຖາມເອົາຜົນມັນຫຼາຍ. ບໍ່ມີພະພຸດທະຮູບ ເຮົາກໍນຶກຂຶ້ນມາໃນໃຈເຮົາໂລດ ຈຳພາບມັນໄດ້ຢູ່ດອກໜ້າ. ດຽວກໍຊິໄປສູ່ຫຼັກການວ່າພຸດທະເຈົ້າບໍ່ສອນສ້າງພຸດທະຮູບອີກລະບາດນີ້. ສອນໂພດ ເປັນຫຍັງຊິບໍ່ສອນ? ຖ້າຊິເວົ້າເລື່ອງພຸດທະການນີ້ ຜູ້ໃດສ້າງພຸດທະຮູບກ່ອນ? ພະເຈົ້າປັດເສນ ເປັນຜູ້ສອນແກະສະຫຼັກດ້ວຍໄມ້ຈັນຫອມ ເທົ່າອົງຈິງນັ້ນແຫຼະ. ເມື່ອພຸດທະເຈົ້າສະເດັດລົງຈາກດາວດຶງມາແລ້ວ ພຸດທະຮູບທີ່ນັ່ງຢູ່ໃນພະແທ່ນນັ້ນ ຊິທຳຄວາມເຄົາລົບ ລຸກໂຄໂຍະຂຶ້ນມາ ຊິມາທຳຄວາມເຄົາລົບພະພຸດທະເຈົ້າອົງເນື້ອ ນັ້ນພະພຸດທະເຈົ້າອົງໄມ້ ຈັກວ່າລະ. ເພິ່ນວ່າ ດູກ່ອນອາວຸໂສ ຂໍທ່ານຈົ່ງຢຸດທີ່ ນະ ປະດິດສະຖານະທີ່ເດີມນັ້ນເຖີດ. ນັ້ນ ຫຼັງຈາກເຮົາຕະຖາຄົດໄດ້ແຕກກາຍທຳລາຍຂັນໄປແລ້ວ ທ່ານຈັກເປັນຕົວແທນແຫ່ງເຮົາຕະຖາຄົດ. ຫ້ວຍ ກໍຢ່າເອົາຄວາມຈຳບັງຄວາມຈິງຕົວະ ໃຜກໍດີ ແມ່ນບໍ່? ເຮົາມອງເລິກເຂົ້າໄປ ມີຫຍັງທີ່ຢູ່ໃນພະພຸດທະຮູບ ຊ່ອນຢູ່ໃນຫັ້ນ? ທຳມະ ແມ່ນບໍ່ຊັ້ນ? ຮູບກາຍອັນເປັນເນື້ອໜັງມັງສາຂອງພະອົງແຕກທຳລາຍໄປແລ້ວ ຕາຍແລ້ວ ເຜົາຖິ້ມແລ້ວ ເຂົ້າໃຈບໍ່ລະ? ກໍເຫຼືອແຕ່ວ່າຮູບທຽມອັນນີ້ ເອີ້ນວ່າພຸດທະຮູບຕົວະ. ຖ້າຊິເວົ້າ ເພິ່ນບໍ່ມີຊະດາ ເພິ່ນບໍ່ໄດ້ໃສ່ສັດ ເພິ່ນບໍ່ໄດ້ໃສ່ອັນສັດໃສ່ຫົວແບບນັ້ນ ແລ້ວເພິ່ນກໍບໍ່ມີມວຍຜົມໃນລັກສະນະວ່າເປັນຈຸກຂຶ້ນມາ ເພິ່ນຕັດຜົມພຽງຄັ້ງດຽວ ໂກນຄັ້ງດຽວ. ພູດເຖິງພຸດທະລັກສະນະຂອງພະພຸດທະເຈົ້າ ທຸກພະອົງເປັນແບບນັ້ນ. ຕັດຜົມຄັ້ງດຽວ ເມື່ອວັນທີ່ທຳການອະພິເສກສຳມາສຳໂພທິຍານ. ຮູ້ຈັກບໍ່ຄຳວ່າອະພິເສກ? ລວບຜົມມາແລ້ວກໍໃຊ້ດາບຕັດ ຜົມເພິ່ນກໍສັ້ນຫົດລົງເອງໂດຍທຳມະຊາດ. ຜົມແຕ່ລະເສັ້ນຫົດລົງຄືຈັ່ງກົ້ນຫອຍ ຫາກວ່າແມ່ນກົ້ນຫອຍໃຫຍ່ໆແບບນີ້. ກໍຊິເວົ້າແລ້ວກໍເປັນຫົວແບບ ເວົ້າໂດຍທຳມະຊາດກໍວ່າເປັນຫົວໂລ້ນດຽວກັນ ເຂົ້າໃຈບໍ່ລະ? ຂອງເພິ່ນຊິຢູ່ເປັນປົກກະຕິ ບໍ່ໄດ້ໂກນອີກ. ມັນຊິສັ້ນລົງເອງ ບໍ່ໄດ້ມີຈຸກ. ທີ່ພວກເຮົາມາສະໄໝຫຼັງນີ້ເຮັດຈຸກ ເຮັດນັ້ນເຮັດນີ້ໃສ່ ຢາກປະດັບຍົດໃຫ້ເພິ່ນ ຄືດ້ວຍຄວາມເຄົາລົບເດ້ນັ້ນນະ ບໍ່ແມ່ນວ່າແຕ່ງເພື່ອຄວາມສວຍງາມ. ຢາກປະດັບຍົດ ຢາກປະດັບວ່າເປັນສັນຍະລັກອີ່ຫຍັງທີ່ຢາກໃຫ້ເຈີດຈ້າ ຢາກໃຫ້ກວ້າງນາ. ຄືຈັ່ງພາບວາດຈັ່ງຊີ້ ກໍເປັນພາບທີ່ມີຈຸກຂຶ້ນມາຈັ່ງຊີ້ ກໍເປັນສື່ສັນຍະລັກແທນວ່າເປັນດອກບົວມັ້ງ ເປັນອີ່ຫຍັງທີ່ວ່າຂະຫຍາຍຂຶ້ນ ເພື່ອໃຫ້ເກີດເໝືອນປະດັບຍົດນັ້ນແຫຼະ ວ່າຈັ່ງຊັ້ນແຫຼະ. ອົງຈິງໆ ເພິ່ນບໍ່ໄດ້ວ່າໄດ້ມີຈຸກເດີ. ທີ່ພາບວາດນີ້ ພາບອັນທີ່ຖ່າຍມານີ້ ເອົາອອກມານີ້ກໍເໝືອນທີ່ສຸດແລ້ວ. ຖ້າຜູ້ໃດມີຝີມືວາດໄດ້ເປັນຄົນໄດ້ມາວາດ ເຮົາຊິບອກໃຫ້ ຮູບຮ່າງລັກສະນະອົງຈິງເພິ່ນ ຈະບອກໃຫ້ ມາວາດເອົາ ຫຼື ປັ້ນຫຸ່ນຂີ້ເຜິ້ງຈັ່ງຊີ້ ເຮົາຊິບອກລັກສະນະອົງຈິງຈາກຄວາມຈຳຂອງເຮົາເອງໃຫ້. ແຕ່ວ່າລະ ບໍ່ແມ່ນນິມິດ ນິຕານີ້ລະ ຄວາມຈຳມັນບໍ່ລືມດອກນະ. ເພິ່ນບໍ່ໄດ້ມີຈຸກ ເພິ່ນບໍ່ມີຍອດແຫຼມ ເຂົ້າໃຈບໍ່ລະ? ແຕ່ພວກເຮົາໃສ່ໃຫ້ເໝືອນກັບວ່າເປັນການເຜີຍແຜ່ທຳມະອອກໄປທີ່ກວ້າງ ຫຼື ປະດັບຍົດໃຫ້ເພິ່ນ ເປັນແບບນັ້ນ. ຄວາມສູງກໍເອົາ 18 ສອກ ຄວາມສູງອົງຈິງເພິ່ນກໍດີ 8 ສອກ ເຮົາກໍລອງເບິ່ງວ່າເປັນທຽບເທົ່າໃດ. ທີ່ເຮົາສ້າງພະພຸດທະຮູບ ເຮົາສ້າງ ລຽກວ່າເປັນອຸເທສິກະເຈດີ ບູຊາດ້ວຍການລະລຶກນຶກເຖິງ ເພາະພະພຸດທະເຈົ້າກໍອາໄສເນື້ອໜັງມັງສາທາດທັງສີ່ ເປັນກະບອກສຽງທີ່ນຳທຳມະຊາດ ຄືທຳມະອອກເຜີຍແຜ່ ອອກສະແດງ ເອົາຄວາມຈິງສະແດງ. ກໍເລີຍວ່າເຮົາກາບພະພຸດທະຮູບ ເຮົາບໍ່ໄດ້ກາບເພາະວ່າຂລັງ ເພາະວ່າສັກສິດ ເພາະວ່າອີ່ຫຍັງ ເຮົາກາບເຖິງເມດຕາອັນຫາປະມານບໍ່ໄດ້. ອັບປະມາໂນພຸດໂທ ຄຸນຂອງພຸດທະເຈົ້າຫາປະມານບໍ່ໄດ້. ອັບປະມາໂນທຳໂມ ພະທຳມີຄຸນອັນປະເສີດຫາປະມານບໍ່ໄດ້. ອັບປະມາໂນສັງໂຄ ພະສົງຜູ້ສືບທອດພະທຳຄຳສອນຂອງພຸດທະເຈົ້າຫາປະມານບໍ່ໄດ້. ເມດຕາອັບປະມາໂນ ກະລຸນາອັບປະມາໂນ ມຸທິຕາອັບປະມາໂນ ອຸເບກຂາອັບປະມາໂນ ໝູ່ນີ້ຄືເມດຕາ ກະລຸນາ ມຸທິຕາ ແລະ ອຸເບກຂາ ຫາປະມານບໍ່ໄດ້. ເຮົາລະລຶກນຶກເຖິງຄຳສອນເພິ່ນ ເຮົາທຳຕາມເພິ່ນ ບໍ່ໄດ້ສ້າງເອົາຂລັງ. ແຕ່ວ່າອານິສົງມີບໍ່ ຫາປະມານໄມ່ໄດ້ກໍແລ້ວກັນ. ກໍໄປຫາອ່ານເບິ່ງເອົານະເວີຍ. ມັນກໍມີ ເອວັມເມ ສຸດຕັງ ເອກັງ ສະມະຍັງ ພະຄະວາ ສາວັດຖິຍັງ ວິຫະຣະຕິ ອິສິປະຕະເນ ມິຄະທາເຍ ຢູ່ເດ້ລະ. ຂ້າພະເຈົ້າໄດ້ຍິນສະເພາະພະໂອດມາຢ່າງນີ້ນະ. ຫຼັງຈາກພະເຈົ້າພະເສນສ້າງແລ້ວ ພະອານົນເລີຍໄປຖາມເຖິງອານິສົງວ່າມີອານິສົງແບບໃດ. ເອົາ ອ່ານແຕ່ດົນແລ້ວ ຈຳບໍ່ໄດ້ແລ້ວ ແລ້ວໜັງສືເຫຼັ້ມນັ້ນກໍຫາຍແລ້ວ ໜັງສືເຫຼັ້ມພີ້ ອ່ານຈົບແລ້ວຫາຍ ຮູ້ຈັກບໍ່ລະ? ເວົ້າກໍເວົ້າແມ່ງ ເວົ້າເປັນຫຍັງ ເລື່ອງຂອງກູເອງຕົວະເນາະ. ແປກປະຫຼາດເດ້ ໜັງສືເຫຼັ້ມນັ້ນ ເປັນໜັງສືປົກສີນ້ຳເງິນເກົ່າໆ ອ່ານຈົບແລ້ວກໍຫາຍ ຈັກຜູ້ໃດມາລັກເອົາ. ໂອ້ຍ ຢ້ານພໍ່ໃຫຍ່ອິນຢູ່ ແລ້ວພີ້ ຊິເວົ້າເຖິງຄວາມໜາ ມັນກໍປະມານ 1000 ໜ້ານັ້ນແຫຼະ. ຫຼາຍຢ່າງຢູ່ ໃນພະໄຕປິດົກກໍມີເດີ ເລື່ອງສ້າງພະພຸດທະຮູບນີ້ ເຫັນບໍ່ລະ? ແລ້ວກໍມີໃນບັນທຶກຕ່າງໆ ແຕ່ລະບ້ານແຕ່ລະເມືອງ ກໍບໍ່ແມ່ນວ່າຊິໄປຈື່ໄດ້ເບິດທຸກຄົນປານນັ້ນເວີຍເນາະ. ບໍ່ແມ່ນຊິເອົາຄຳເວົ້າຂອງພະພຸດທະເຈົ້າທີ່ແຕ່ລະອົງແຕ່ລະອົງຈຳໄດ້ ມາລວບລວມລົງໄດ້. ຫ້ວຍ ມັນຊິບໍ່ຫຼາຍພັນລ້ານພະທຳມະຂັນແທ້ບໍ່? ແຕ່ 84,000 ທຳມະຂັນກໍພໍແຮງແລ້ວ. ພະເຮົາຢູ່ໃນນີ້ກໍວ່າທັນໄດ້ອ່ານຈົບຈັກຄົນໄດ໋ນີ້ເນາະ. ພາສາຫຍັງກັບຄົນ ແມ່ນວ່າແທັກຊີ ມຶງອ່ານໄດ້ຈັກໜ້າແລ້ວນີ້? ສອງເຫຼັ້ມບໍ່ໄດ້ບໍ່? ໄດ້ຈັກເຫຼັ້ມ? ໄດ້ສອງເຫຼັ້ມ. ເຫຼັ້ມທີສາມເດ? ໄດ້ເຄິ່ງໜຶ່ງ ສອງເຫຼັ້ມເຄິ່ງ. ນີ້ທັງຊີວິດລະນີ້ ຈັກວ່າລະ ສອງເຫຼັ້ມເຄິ່ງ. ເອີຍ ຊັ້ນຕົວະ. ອ່ານຍາກຫຼືອ່ານງ່າຍບາດນີ້? ເອົາ ຍາກເດ້ ມັນບໍ່ທຳມະດາເດ້. ດຽວອຸອຸອະອະ ກຸກກຸກກັກກັກຫັ້ນ. ພວກເຂົາຮຽນບາລີເຂົາໄຄດີເດ້ ເຂົາຮູ້ຈັກ ເຂົາຂ້າມ ຂ້າມ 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 ຕົວບາລີ ຕົວພວກນັ້ນ ສະມາດສະເໝີດ ນະປຸງສັກກະລິງ ສັກກະຫຍັງກໍວ່າໄປເນາະ. ສູຍັງອ່ານຢູ່ເດ້ ກຸກກຸກກັກກັກຢູ່ ວ່າສູບໍ່ຮູ້ເນາະ. ນັ້ນລະ ອັນຍາກຄືຫຍັງນີ້ເດ້. ແຕ່ຖ້າຄົນອ່ານແລ້ວກໍບໍ່ຍາກ ມັນຍາກເພາະວ່າບໍ່ອ່ານ. ເລື່ອງອານິສົງການສ້າງພຸດທະຮູບກໍມີ ເປັນຫຍັງຊິບໍ່ມີ? ຖ້າບໍ່ມີພະພຸດທະຮູບມາເປັນຕົວແທນ ຄົນກໍຕ້ອງຖາມຫາ. ແຕ່ຂະໜາດຊຸມື້ຍັງຖາມຫາຢູ່ວ່າ ຈັກມີຕົວຈິງບໍ່ມີຕົວຈິງເນາະ. ນັ້ນແຫຼະ ທີ່ເຮົາສ້າງນີ້ກໍ ເພິ່ນກໍບອກອານິສົງໄວ້ຢູ່. ພຸດທະເຈົ້າບອກວ່າຫາປະມານໄມ່ໄດ້ ຈັ່ງຊັ້ນ. ແຕ່ຊິມີແບບໃດກໍບໍ່ຮູ້ ແຕ່ວ່າຫາປະມານໄມ່ໄດ້. ກໍເກີດວຽນວ່າຍໃນພຸດທະສາສະໜານີ້ແຫຼະ. ຄຳວ່າຫາປະມານບໍ່ໄດ້ກໍດີ ຫ້ວຍ ກໍຊິໄປເກີດຫາປະມານບໍ່ໄດ້ບໍ? ກູກໍເກີດແມ່ງຊາດນີ້ຊາດດຽວກໍເຊົາຕົວະເນາະ. ສ້າງມາຫຼາຍຄັກພໍແຮງແບບນັ້ນ. ນັ້ນແຫຼະ ນີ້ຄືຜູ້ສ້າງ. ແລ້ວຄົນຕົ້ນແບບຕົ້ນສະບັບຄືພະເຈົ້າພະເສນ ເປັນຜູ້ຈ້າງຊ່າງມາແກະສະຫຼັກ ເຂົ້າໃຈບໍ່ລະ? ສ້າງຮູບເໝືອນ ແລ້ວກໍເໝືອນພ້ອມ. ຕໍ່ມາ ຖ້າວ່າຜູ້ໃດສ້າງພະແກ້ວມໍລະກົດກັບພະນາກເສນ ກັບພະເຈົ້າມິລິນ ບໍ່ແມ່ນເມນັນເດີ ບໍ່ໄດ້ກ່ຽວກັບກຣີກ ບໍ່ໄດ້ກ່ຽວກັບອິນເດຍເລີຍ. ມິລິນ ບໍ່ແມ່ນເມນັນເດີ. ຢ່າໄປເຊື່ອຫຼັກການຂອງຝຣັ່ງຫຼາຍ. ອີ່ຫຍັງກໍເຊື່ອແຕ່ເຂົາຫຼາຍ. ແມ້ແຕ່ພຸດທະສາສະໜາຢູ່ອິນເດຍ ຢູ່ເນປານ ຍັງບໍ່ແມ່ນເທົ່າໃດຊ້ຳໄປນີ້ ເຮົາກໍເວົ້າແມ່ງໂລດ ແມ່ນບໍ່ລະ? ແຕ່ວ່າຄົນມັນໄດ້ເຊື່ອໄປແລ້ວ. ແຕ່ວ່າຝຣັ່ງຍັງເວົ້າຂຶ້ນເຊື່ອໂລດ ປານວ່າມັນລ້ຽງມາ ນາດຕະສິນ ຍ່ຳເຂົ້າປ້ອນບໍ່ຫື? ແລ້ວພະເຈົ້າມິລິນເປັນຄົນສະກົນນະຄອນນີ້ ກໍຊິເວົ້າເລື່ອງສະກົນກໍດີ. ແຕ່ກີ້ມັນບໍ່ໄດ້ຊື່ວ່າຈັ່ງຊັ້ນ. ຄົນແຖວນີ້ແຫຼະ ນັ້ນແຫຼະ. ກໍໝ່ອງເພິ່ນສະໄໝນັ້ນມັນບໍ່ໄດ້ຊື່ວ່າຈັ່ງຊີ້ ສະໄໝນັ້ນນະ ຊື່ວ່າສາຄົນນະຄອນ ບໍ່ແມ່ນສະກົນນະຄອນ ຈັກບໍ່ລະ? ສະໄໝນັ້ນນະ ບໍ່ໄດ້ກ່ຽວກັນເລີຍກັບເລື່ອງນັກຮົບມາຈັ່ງຊັ້ນຈັ່ງຊີ້ ຫັກລ້າງມັນອອກເລີຍ ງົມງາຍຫຼາຍກໍເລີຍເນາະ. ແຕ່ເສືອກຮູ້ຈັກແຕ່ເຈົ້າຂອງຜູ້ດຽວນີ້ຕິ. ພະເຈົ້າປະເສນ ໂອ້ ເຂົາເຈົ້າຄຸຍກັນ ຂອງນັກປາດບັນດິດຄຸຍກັນທັງສອງເນາະ. ເຈົ້າອັນມິລິນນີ້ ແຕ່ຊິເວົ້າ ຫ້ວຍ ເວົ້າແຕ່ກຳເນີດເພິ່ນກໍໄດ້ຕົວະເນາະ. ສະໄໝໜຶ່ງພະເຈົ້າມິລິນນີ້ເປັນເນນ ພະນາກເສນນີ້ເປັນອາຈານ ຈັກວ່າລະ. ໃນສຳນັກນັ້ນ ໃນຕຳລາເພິ່ນວ່າມີພິກສຸຕັ້ງກວ່າ 500 ວ່າຊັ້ນ. ພະເຈົ້າມິລິນ ເນນມິລິນນີ້ ອຸປະຖາກ ບໍ່ ອຸປະຖາກ ອັນ ນຳພະ ນຳເນນ ນຳພະນີ້ນາ ບໍ່ໄດ້ຫຼັບໄດ້ນອນ ຄຽດສູນມື້ໜຶ່ງ ບໍ່ປັດບໍ່ກວາດຫຍັງ ບໍ່ໄປກວາດລານວັດ ເພິ່ນນອນ ເພິ່ນງ່ວງນອນ ເພິ່ນຫິວນອນ ເພິ່ນເລີຍໄປເຜີນັ່ງຫຼັບຢູ່ໜ້ອຍ. ພະນາກເສນໄປມາຮອດ ຄັນຟອຍໃສ່ເອົາຊັ້ນຕິ ເປົາຫົວເຂົ້າໃຫ້ ຄຽດຕິ. ເປັນຫຍັງມຶງຄືບໍ່ໄປກວາດນັ້ນໆນີ້ໆ ກໍໄປກວາດ ກວາດແລ້ວແລ້ວກໍ ເພິ່ນກໍເລີຍ ອັນ ຄືໄປຢືນອະທິຖານຢູ່ຂ້າງທະເລ ຈັກບໍ່ລະ? ສົງໄສວັດເພິ່ນກໍຢູ່ລິມທະເລລະ ສາທຸເດີ ຂໍໃຫ້ຜູ້ຂ້າຕໍ່ໄປໃນຂ້າງໜ້າ ໃນການຂ້າງໜ້ານີ້ ຂໍໃຫ້ເປັນຄົນມີປັນຍາ ຫາທີ່ສຸດທີ່ມອນໄວ້ດຸດດັ່ງຄື້ນທະເລ ວ່າຊັ້ນ. ພະນາກເສນກໍຮູ້ຈັກຕິ ມຶງຕ້ອງອະທິຖານເອົາຊະນະກູຄັກໆ ກູກໍອະທິຖານທີຫຼັງໄດ້ນາ. ເກີດພົບໃດຊັ້ນໃດ ຖ້າເຈີກັບສາມະເນນນີ້ ຜູ້ຂ້າຈົ່ງເປັນຜູ້ສາມາດມີປັນຍາ ດຸດວ່າເຄື່ອງກັ້ນຄື້ນທະເລ ວ່າຊັ້ນ. ເວົ້າເລື່ອງເກົ່າອະດີດເຂົາເຈົ້າ ນັ້ນແຫຼະ ຈັ່ງມີຄວາມເປັນມາແບບນີ້ ຈັກບໍ່ລະ? ເຈົ້າມິລິນກໍໄດ້ເປັນຜູ້ມີປັນຍາຫຼາຍ ຫາຄຸຍຖົກຖຽງກັບສຳນັກນັ້ນສຳນັກນີ້ ພະອະລະຫັນກໍມີເດ້ ແຕ່ວ່າເຂົາເຈົ້າຂີ້ຄ້ານເວົ້ານຳ. ຈັກວ່າລະ ວ່າປັນຍາຫຼາຍ ແລ້ວບໍ່ເປັນ ຈົນພະນາກເສນນີ້ ບວດແຕ່ 7 ປີ ໃຫຍ່ຂຶ້ນມາຈົນວ່າພຸ້ນລະ ຮອດ 20 ປີກໍບວດເປັນພະ ເຫັນບໍ່ລະ? ກໍໄດ້ຍິນຂ່າວວ່າ ເອົ້າ ພະໜຸ່ມຜູ້ໜຶ່ງຄືເກັ່ງ ຄືວ່າເກັ່ງແທ້ ຄືວ່າ ນຳຫາຕິ ຄືຢາກໄປຖົກທຳເພື່ອຊິເອົາຊະນະ ຈັກບໍ່ລະ? ນັ້ນແຫຼ້ວ ພໍໄດ້ເຫັນໜ້າເທື່ອແລກກໍຕົກໃຈແລ້ວເດ້ ພະມິລິນນີ້ ພະເຈົ້າມິລິນນີ້ ຕົກໃຈຕົວະ ເພາະຜູ້ໜຶ່ງກໍເຄີຍເປັນອາຈານກັນມາກ່ອນແໝ ເຄີຍຖືກຄັນຟອຍມາກ່ອນແລ້ວແໝ ຮູ້ຈັກຟອຍບໍ່ແລ້ວບາດນີ້ ພວກນັ້ນ ພວກຄົນພາກກາງຮູ້ຈັກຟອຍບໍ່ວະ? ຟອຍກໍຄືໄມ້ກວາດ ຝຣັ່ງເອີ້ນມັອບ ໄມ້ກວາດ ຖືກດ້າມໄມ້ກວາດຕີປົວເຂົ້າໃຫ້ຕີ ພໍແຕ່ເຫັນໜ້າມາແຕ່ ພໍແຕ່ເຫັນໜ້າຍ່າງວືບຂຶ້ນມາ ຕົກໃຈວືບໂລດເດ້ ຄົນມັນເຄີຍແພ້ກັນ ເຂົ້າໃຈບໍ່ລະ? ແລ້ວກໍຄຸຍກັນໄປຄຸຍກັນມາຢູ່ 3 ປີພຸ້ນເດ້ ບໍ່ໄດ້ຄຸຍໜ້ອຍໆເດ້ ສຸດທ້າຍກໍເລີຍຍອມ ເພາະວ່າຖາມຫຍັງຂຶ້ນເພິ່ນຕອບໄດ້ເບິດ ບາດນີ້ ພະນາກະເສນເພິ່ນຕອບໄດ້ເບິດ ຫັກລ້າງ ຫັກລ້າງ ຫັກລ້າງເບິດ ຕີບຕັນປັນຍາ ທີ່ກໍເພິ່ນອະທິຖານມາແລ້ວວ່າ ໃຫ້ເປັນຜູ້ມີປັນຍາດຸດດັ່ງຄູກັ້ນນ້ຳ ດຸດດັ່ງຄູກັ້ນນ້ຳ ທີ່ສາມະເນນນີ້ວ່າຊິເປັນຜູ້ມີປັນຍາ ຫາທີ່ສຸດໄມ່ໄດ້ ດຸດດັ່ງລະລອກຄື້ນນ້ຳ ເພິ່ນໃຫ້ກູກໍເປັນຄູກັ້ນນ້ຳນັ້ນຕົວະ ມັນມີແນວຊະນະກັນເດ້ ແລ້ວສຸດທ້າຍແລ້ວກໍຍອມ ຍອມກໍເລີຍເຮັດຈັ່ງໃດເນາະ ຢາກສ້າງສິ່ງທີ່ລະລຶກນຶກເຖິງພະພຸດທະເຈົ້າໄດ້ນັ້ນ ພະເຈົ້າມິລິນນີ້ບວດເດ້ ແລ້ວກໍບໍລິວານທັງເບິດບວດນຳອີກເປັນແສນເດ້ ໂອ້ ສຳພໍເພິ່ນອົດເອົາ ເພິ່ນທໍລະມານຈິດໃຈເພື່ອໃຫ້ຍອມຮັບ ເພື່ອໃຫ້ລົງນະ ພະນາກເສນນີ້ ເພິ່ນທໍລະມານພະເຈົ້າມິລິນນີ້ ເພື່ອໃຫ້ລົງ ໃຫ້ຈົນມຸມກັບເຫດຜົນຕາມຄວາມເປັນຈິງ ເຂົາເຈົ້າຄຸຍກັນຢູ່ 3 ປີພຸ້ນເດ້ ສຸດທ້າຍກໍຈົນມຸມຕິ ກໍຜູ້ໜຶ່ງເປັນອາຈານ ແລ້ວກໍຜູ້ໜຶ່ງເປັນລູກສິດມາກ່ອນ ລົງໃຈຈົນບວດ ແຕ່ວ່າກ່ອນຊິບວດນັ້ນກໍຕ້ອງສ້າງພະພຸດທະຮູບກ່ອນເດ້ ກໍເລີຍວ່າມີ ຢາກເຫັນໜ້າພະພຸດທະເຈົ້າຈັກຄັ້ງ ກໍບໍ່ຮູ້ວ່າ ເພາະວ່າພວກເຮົາເກີດບໍ່ທັນ ແມ່ນບໍ່ລະ? ແຕ່ ພ.ສ. ນັ້ນກໍ ພ.ສ. 520 ພ.ສ. 520 ເດີ ນັ້ນແຫຼະ ບອກແມ່ງຕົງໆໂລດເນາະ ພ.ສ. 520 ກໍເລີຍວ່າ ຖ້າວ່າພຸດທະລັກສະນະຂອງພະສາສະດາທີ່ມີພໍຄົງໃຫ້ເຫຼືອເຫັນຢູ່ດຽວນີ້ ກໍເຫຼືອສະເພາະໄມ້ແກ່ນຈັນຂອງພະເຈົ້າປະເສນທີ່ສ້າງເອົາໄວ້ ສະເໝີພາກເທົ່າດ້ວຍອົງຈິງ ແຕ່ວ່າດຽວນີ້ມີພວກຍັກຊຸດໜຶ່ງນຳໄປຮັກສາໄວ້ ແຕ່ວ່າຊິໄປຂໍອົງເລັກ ອົງຈຳລອງລົງມາອີກ ຈັກບໍ່? ພະແກະສະຫຼັກໄມ້ ເປັນອົງຈຳລອງມາອີກເດ້ ແຕ່ວ່າກໍເໝືອນກັນກັບທີ່ພະເຈົ້າປະເສນເຮັດໄວ້ ເຂົ້າໃຈບໍ່ລະ? ເໝືອນກັນເລີຍ ແຕ່ອັນນີ້ອົງເລັກໆ ອົງນ້ອຍໆ ໜ້າຊິເປັນ 18 ນິ້ວ ຫຼື 20 ນິ້ວ ປະມານນີ້ ກໍທໍ່ກັນເດ້ລະກັບພະແກ້ວນີ້ ບາດນີ້ ພະແກ້ວນີ້ບໍ່ໄດ້ໃຫຍ່ເດ້ ພະແກ້ວເຮົາຢູ່ດຽວນີ້ ແມ່ນບໍ່ລະ? ນັ້ນແຫຼະ ກໍເລີຍສົ່ງພິກສຸຜູ້ມີລິດແດ່ ສາມະເນນແດ່ນັ້ນແຫຼະ ເພິ່ນກໍຕວດສອບເບິ່ງແລ້ວ ແກ້ວປະຈຳຂອງພະອົງຄືແກ້ວສີຂຽວມໍລະກົດ ແມ່ນບໍ່ລະ? ແກ້ວ ພວກມີລິດມີເດດແດ່ກໍ ແກ້ວນັ້ນຢູ່ໃສ? ໂອ້ຍ ພຸ້ນ ຢູ່ພູເຂົາເວປຸລະບັນພົດ ແຕ່ວ່າຍັກເຂົາຮັກສາໄວ້ເດ້ ເຂົາຫວງຢູ່ນະ ກໍຊັ້ນກໍໄປຂໍແກ້ວ ແຕ່ທີແລກບໍ່ທັນໄດ້ຮູ້ວ່າແກ້ວຂອງພະໂຄດົມເຮົາເປັນແກ້ວສີໃດເດ້ ໄປເຫັນກໍສີອັນປະກາຍຜຶກຂາວຈັນພານ ມັນໃຫຍ່ເດ້ ເອົາອັນນີ້ລະເຮົາ ຊັ້ນ ຍັກວ່າບໍ່ໄດ້ ຂອງຄົນລະອົງ ບັດນີ້ກ້ອນສີແດງມັນມີມາອີກ ເອົາສີແດງບັດນີ້ ອັນນີ້ກໍບໍ່ໄດ້ ນີ້ຂອງພະສີອະລິຍະ ນັ້ນຂອງເຈົ້າ ຊັ້ນກໍນ້ອຍໆໜຶ່ງ ນ້ອຍກໍໄດ້ເອົາຕົວະເນາະ ໂອ້ຍ ນ້ອຍກໍພີ້ເດ້ ກ່ອນຊິອັນນັ້ນມັນ ເຂົ້າໃຈບໍ່ລະ? ເປັນວາ 2 ເມດເດ້ ບໍ່ທຳມະດາເດ້ ແລ້ວກໍເລີຍໄປເອົາແກ້ວຢົກຂຽວນັ້ນລະມາ ກໍມາ ກໍໄປເອົາໂດຍຜູ້ຊົງຊານ ໄປເອົາມາ ຄົນມີຊານໄປເອົາມາ ມີລິດມີເດດນຳ ກໍໄປເອົາມາ ແລ້ວກໍມາຕັ້ງໄວ້. ກ່ອນທີ່ຊິບວດເດ້ນີ້ ຊິສ້າງພະ ໝາຍເຖິງພະເຈົ້າມິລິນເດ້ນີ້ ເຈົ້າພະຍາມິລິນ ຜູ້ປົກຄອງສາຄົນລະຄອນ ສາຄົນລະຄອນ ມັນມີຊື່ຍາວກວ່ານີ້ຢູ່ ບໍ່ໄດ້ກ່ຽວກັບມິລັນເດີ ມິນເດຫຍັງເດ້ ຊິບອກໃຫ້ ບໍ່ກ່ຽວກັນເລີຍ. ນັ້ນແຫຼະ ພະນາກເສນກໍຄົນໄທນີ້ແຫຼະ ມັນເປັນຄົນທາງໃດດຽວນີ້ເນາະ ຜູ້ໃດບໍ່ຮູ້ຈັກກໍຊ່າງ ນັ້ນແຫຼະ. ຫຼັງຈາກນັ້ນກໍມາ ໂອ້ ເຮັດຈັ່ງໃດວະ ໄປຫາຊ່າງທາງໃດມາປັ້ນໃຫ້ ເຮັດຊ່າງທາງໃດຊິມີແກະສະຫຼັກໃຫ້ເນາະ ປະກາດຫາຊ່າງຢູ່ 2 ເດືອນ 3 ເດືອນ ພໍດີກັບພະເຈົ້າມິລິນກໍຮຽກວ່າແຕ່ງຊຸດຂາວແລ້ວ ເຂົ້ານາກ ບອກງ່າຍໆວ່າເຂົ້ານາກ 4 ເດືອນພຸ້ນເດ້ ບໍ່ໄດ້ທຳມະດາເດ້ ຊື່ວ່າຊິບວດໄດ້ ອັນນັ້ນກໍດີ ອົບຮົມບົ່ມນິໄສ ເພາະຄົນເຄີຍເປັນກະສັດ ແມ່ນບໍ່ລະ ຄົນເຄີຍເປັນກະສັດ ຄົນເຄີຍໃຫຍ່ ຈິດໃຈມັນລົງຍາກ ເພິ່ນກໍທໍລະມານໃຫ້ເປັນຄົນໃຊ້ພິກສຸສົງ ໃຫ້ເປັນຄົນໃຊ້ສາມະເນນບ້າງ ສາລະພັດ ແຕ່ວ່າເພິ່ນກໍຍອມເຮັດຢູ່ເຖິງ 4 ເດືອນ ແລະ ປະກາດຫາ ໃນສຸດທ້າຍແລ້ວກໍບໍ່ມີຜູ້ໃດມີຝີມືໃນການແກະສະຫຼັກໄດ້ດອກ. ພະຍາອິນຕິບາດນີ້ ຈັກບູປ່າບູດົງເກັບເຫັດມາແຕ່ທາງໃດແລ້ວ ພະຍາອິນ ທຳທ່າຖືຊິວ ຖືຂວານ ຖືເຄື່ອງມືກໍລໍກະແລວ່ານຳ ຖືຕາເຫັດມາພ້ອມ ມາທຳທ່າເຊົາເມື່ອຍຢູ່ໜ້າວັດນັ້ນແຫຼະ. ເອົ້າ ອັນນັ້ນແມ່ນອີ່ຫຍັງ ເຂົາເຈົ້າຕັ້ງໄວ້ເຮັດຫຍັງ ກ້ອນຢົກສີຂຽວນັ້ນຄືມາງາມແທ້? ໂອ້ຍ ເພິ່ນປະກາດຫາຄົນມາແກະສະຫຼັກພະພຸດທະຮູບທີ່ລູກ ເຮັດຈັ່ງໃດຊິໄດ້ພຸດທະລັກສະນະຕົງກັບອົງຈິງແທ້ນໍ? ໃຫ້ຜູ້ຂ້າກໍພໍມີຝີມືຢູ່ເດ້ ວ່າຊັ້ນ ໃຫ້ຜູ້ຂ້າເຮັດກໍໄດ້. ມັນກໍ 3-4 ເດືອນແລ້ວ ປະກາດແລ້ວບໍ່ມີຕິ ເຂົາກໍຫຼຽວເບິ່ງແລ້ວ ແມ່ນບໍ່ນໍ? ແມ່ນບໍ່ນໍ ແມ່ນບໍ່ນໍຢູ່ ກໍຈົນໃຈກໍໄດ້ໃຫ້ເຮັດຕົວະເນາະ. ເອົ້າ ເຮັດກໍເຮັດເທົ່ານັ້ນລະ ມັນບໍ່ມີຜູ້ໃດແລ້ວຫັ້ນນະ. ດຽວໄປຫາກິນເຂົ້າແກງເຫັດກິນສາກ່ອນວ່າ. ອັນນີ້ເສີມເດ້ ເຂົາບໍ່ໄດ້ບັນທຶກດອກ ແຕ່ວ່າລາວໄປຫາເກັບເຫັດບົດພຸ້ນເນາະ ບໍ່ແມ່ນເຫັດລະໂງກເດ້ ຕາສິນ ເຫັດບົດ ເຫັດຫູໜູກໍເອົາ ບໍ່ເອົາແຕ່ເຫັດບົດດອກ. ແລ້ວມາແກງເຫັດກິນເຂົ້າກິນຫຍັງແລ້ວລຽບຮ້ອຍ ອາບນ້ຳອາບຫຍັງ ທຳທ່າຊື່ເດ້ ມື້ອື່ນພຸ້ນລະ ຈັ່ງຊິເຮັດແລ້ວວ່າຊັ້ນ. ຄືນດຽວເທົ່ານັ້ນເດ້ລະ ຕື່ນມື້ໃໝ່ມາ ພະແກ້ວເສັດສັບລຽບຮ້ອຍແລ້ວ. ແລ່ນຫາພະຍາອິນຕິ ມາເອົາລາງວັນຄ່າຈ້າງ. ໄປໃສນໍ ຫາທາງໃດກໍບໍ່ເຫັນ. ເຫັນແຕ່ອັນຂຽນບັນທຶກໄວ້ ຂ້າພະເຈົ້າຂໍຖວາຍເປັນພຸດທະບູຊາ ປະດັບໄວ້ໃນພຸດທະສາສະໜາ ຮ່ວມດ້ວຍກັບພະເຈົ້ານາກເສນເຖລະ ຜູ້ເປັນອາຈານ ຕະຫຼອດທັງທຳຄວາມເຄົາລົບແດ່ພະເຈົ້າມິລິນ ກໍວ່າໄປ. ບັບອ່ານ ໂອ້ ເຂົາໜີແລ້ວວ່າຊັ້ນ ສົງໄສລາວເມົາເຫັດ ລາວສັກຊິລາວຊິເຊທາງໃດດອກ. ໄປເບິ່ງພຸດທະລັກສະນະເບິດທຸກຢ່າງ ນັ້ນແຫຼະວ່າຄ້າຍທີ່ສຸດແລ້ວ ຖ້າເປັນພະແກະສະຫຼັກໃນພະພຸດທະເຈົ້າໂຄດົມເຮົາ ຄ້າຍທີ່ສຸດແລ້ວ ວ່າເອີ້ນວ່າເໝືອນເລີຍກໍໄດ້ນະ ເປັນຮູບຮ່າງພຸດທະລັກສະນະອັນນັ້ນແຫຼະເດີ. ຖ້າເປັນຮູບໄທກໍນີ້ແຫຼະ ເນຍ ຖ້າຜູ້ໃດວາດ ລາວວາດໃຫ້ເປັນຄົນໄດ້ຈິງ ເໝືອນຄົນທີ່ສຸດໄດ້ຫັ້ນດີ ມາວາດເອົາ ມັນກໍໄດ້ສ່ຳນີ້ເນາະ. ແຕ່ວ່າບໍ່ໄດ້ແມ່ນ ບໍ່ໄດ້ໃຫ້ວາດແບບມີຈຸກເດ້ ຖ້າໃຜຊິວາດ ວາດແບບຫົວໂລ້ນທຳມະດານີ້ລະ ໃຫ້ວາດທຳມະດາ ພຸດທະລັກສະນະນີ້ເບິດ ວາດເອົາເຕັມອົງໂລດ. ຖ້າຊິເວົ້າຕາມພຸດທະລັກສະນະຈິງໆ ແຂ້ວເພິ່ນກໍມີ 40 ເຫຼັ້ມ ຈັກບໍ່ລະ ແຂ້ວມີ 40 ເຫຼັ້ມເດ້ ບໍ່ໄດ້ຄືເຮົາເດ້. ປາຍນິ້ວຂອງເພິ່ນເອງກໍຍາວພໍດີຈຸດເຂົ່າ ໄຫຼ່ນີ້ກໍຕົງ ບໍ່ໄດ້ເປັນໜອກ ເຂົ້າໃຈບໍ່ລະ ຕົງເປັນໜອກ. ຄໍນີ້ກໍເໝືອນບໍ່ມີລູກກະເດືອກ ເຂົ້າໃຈບໍ່ລະ. ຂາເພິ່ນກໍລຽວງາມເດ້ ຂາເພິ່ນ ຂາກໍລຽວງາມ ຂົນກໍພໍດີງາມ ແຕ່ວ່າງອນຂຶ້ນ ງອນຂຶ້ນຂ້າງບົນ ສີຟ້າຂຶ້ນ ບໍ່ວ່າຂົນແຂ້ງຂົນຂາ ຈັ່ງຊັ້ນແຫຼະ. ມັນບໍ່ຫາແຕ່ວ່າເວົ້າເລື່ອງຫຳເພິ່ນດອກເນາະ ມີຊິເວົ້າ ຢູ່ທາງໃນປານນັ້ນ ໃຜຊິໄປເປີດໃຫ້ກັນເບິ່ງເນາະ. ພາສາບ້ານເຮົາເວົ້າຈັ່ງຊັ້ນ ພາສາບາລີເວົ້າຈັ່ງໃດ ແທັກຊີ? ມຶງຮູ້ຈັກຄຸຍະຫະຖານບໍ່? ນັ້ນແຫຼະ ຄຸຍະຫະຖານ ຕາຫີເດບາດນີ້ ຄຸຍະຫະປະເທດ. ໂອ້ ມັນແມ່ນເດ້ເນາະ. ຊັ້ນແຫຼະ ພາສານັ້ນເວີຍ ມັນແມ່ນເລື່ອງອັນລາມົກດອກ. ເວລາຜູ້ຍິງເວົ້າໃຫ້ຜູ້ຊາຍ ບັກຫຳ ໄອ້ທິດຫຳ ບວດແລ້ວກໍຍັງພະຫຳຢູ່ ເຂົາຍັງບໍ່ຢາກອາຍປາກເຂົາເວົ້າ ເວົ້າລາມົກເນາະ ຈັ່ງຊີ້. ເຖົ້າເປັນປູ່ແລ້ວກໍປູ່ຫຳ ຫຼວງປູ່ຫຳ ຫຼວງພໍ່ຫຳອີກ. ແຕ່ວ່າຜູ້ຍິງບໍ່ມີໄດ້ອີຫີນີ້ເນາະ ຕາສິນ ມີບໍ່ເຈົ້າວ່າ? ໂອ້ຍ ແມ່ປ້າຫີນີ້ບໍ່ມີເດ້ ແຕ່ວ່າພໍ່ລຸງຫຳນັ້ນມີ ແມ່ນບໍ່? ຖືກໃຈພວກແມ່ຊີພວກນີ້. ພວກເຈົ້າບໍ່ຢາກອາຍບໍ່ເວລາເວົ້າ ໄປໃສຫຳ ຫຼ້າ ແນ່ ພວກເຈົ້າຄືເວົ້າເນາະ. ແຕ່ພວກຜູ້ຊາຍບໍ່ກ້າເວົ້າເດ້ ເຂົາມີຄວາມລະອາຍ. ໄປໃສຫຼ້າຫີ ບໍ່ວ່າເດ້ ບໍ່ວ່າ ມັນບໍ່ມີແໝ. ແລ້ວອັນໃດຄົນບໍ່ຊິນກັນ ຊິວ່າລາມົກກໍບໍ່ໄດ້ລະເນາະ. ຈັ່ງຊັ້ນແລ້ວ ມັນບໍ່ຊິນເລີຍ. ຄົນຊື່ວ່າຈັ່ງຊັ້ນມັນຄັນບໍ່ມີບາດນີ້ ແຕ່ຄົນຊື່ວ່າຫຳຄັນມີ. ເຖົ້າປານໃດກໍໄດ້ ຂະໜາດປູ່ຍັງເອີ້ນປູ່ຫຳຢູ່ ບວດແລ້ວກໍເອີ້ນຫຼວງປູ່ຫຳອີກເດ້. ໂອ້ຍ ຜູ້ຍິງກໍວ່າ ແມ່ປ້າຫີກໍບໍ່ມີ ນ້າຫີກໍບໍ່ມີເນາະ ຍ່າຫີກໍບໍ່ມີ ແປກປະຫຼາດບໍ່ລະ? ແຕ່ຄົນຊື່ໝາຄັນມີທັງຜູ້ຍິງຜູ້ຊາຍຢູ່ແໝ ມັນກໍເປັນຊັ້ນຄືຕາສິນ. ພໍ່ໃຫຍ່ໝາ ແມ່ໃຫຍ່ໝາ ມີອີ່ຫຼີເດ້ບາດນີ້ ແມ່ນບໍ່ຊັ້ນ? ບ້ານເຈົ້າມີບໍ່? ຢູ່ພຸ້ນກໍມີເດ້ ເອົາກັນອີກຕ່າງຫາກ ໝາກັບໝາເອົາກັນ ເຂົາເຈົ້າຕາຍແລ້ວລະ. ໂອ້ຍ ມັນອຶດຊື່ຄັກປານນັ້ນບໍ່ເນາະ? ອຶດຊື່ຄັກປານນັ້ນບໍ່ຄົນນີ້? ໄປຫາຕັ້ງຊື່ໝາໄວ້ນີ້ແໝ ຊື່ແນວອື່ນກໍວ່າແດ່ເຖີນ. ໂອ້ຍ ອີເປດ ຈັ່ງຊີ້ນະກໍໄຄເນາະ ແມ່ນບໍ່ລະ? ແລ້ວ ນີ້ມັນເລີຍລາມມາທາງນີ້ ເຫັນບໍ່ນີ້? ແລະ ພະພຸດທະຮູບ ພະເຈົ້າປະເສນສ້າງກ່ອນໝູ່ ເປັນພຸດທະລັກສະນະ ເທົ່າອົງຈິງ ເໝືອນອົງຈິງພ້ອມ. ແຕ່ວ່າຕອນນີ້ໝູ່ຍັກຮັກສາໄວ້ຢູ່. ນັ້ນແຫຼະ ພຸ້ນ ຢູ່ພູເຂົາ ຊຸມື້ຈັກຊິປ່ຽນຊື່ວ່າຈັ່ງໃດແລ້ວ ແຕ່ຊິເວົ້າວ່າ ເວປຸນລະບັນພົດພຸ້ນລະ ເຂົາຮັກສາໄວ້ຕະຫຼອດ ທັງແກ້ວຕ່າງໆ ອັນເປັນແກ້ວມໍລະກົດນັ້ນແຫຼະ ແຕ່ມໍລະກົດກໍສີໃຜສີມັນເດ້ ເປັນແກ້ວປະຈຳພະອົງ ຄືເພິ່ນມັກ ເວົ້າງ່າຍໆວ່າເພິ່ນມັກ ຫຼືອາດຈະໃສ່ໄປຕາມສາຍາເພິ່ນວ່າ ໂຄຕະມະ ແປວ່າອຸດົມສົມບູນ ເລີຍເອົາສີຂຽວໃສ່ ຈັກບໍ່ລະ? ຕາປະກາຍພຶກ ສີຂາວສະຫວ່າງຕາກາຍພຶກ ກໍມີຄວາມ ເອີ້ນວ່າອອກແສງຫຼາຍກວ່າໝູ່ ຈັ່ງຊັ້ນ ແລ້ວແຕ່ຄວາມມັກຂອງໃຜຂອງລາວ. ແລ້ວພູດເຖິງທີ່ມາ ເພິ່ນບໍ່ໄດ້ສອນໃຫ້ສ້າງ ແຕ່ວ່າເພິ່ນບອກອານິສົງຢູ່ ຈັກບໍ່ລະ? ເພິ່ນບໍ່ໄດ້ບອກວ່າ ພວກເທີທັງຫຼາຍຈົ່ງສ້າງພະພຸດທະຮູບນະ ເພິ່ນບໍ່ໄດ້ບອກ ເພິ່ນບໍ່ໄດ້ສອນ ແຕ່ວ່າເພິ່ນບອກອານິສົງໃນການສ້າງພະພຸດທະຮູບອັນນີ້. ຕໍ່ໄປຊິສືບສາສະໜາ ກໍດ້ວຍສາສະນະວັດຖຸ ກໍຕ້ອງມີເປັນທຳມະດາ ກະຊັ້ນກໍບໍ່ມີວັດ ບໍ່ມີໂບດ ກະຊັ້ນກໍຄົນພວກເຮົາກໍບໍ່ໄດ້ປູກຕົ້ນໂພຕົ້ນຫຍັງໄວ້ເປັນເຄື່ອງລະລຶກແລ້ວເນາະ ຫຼືເຈດີຫຍັງຕ່າງໆ ຈັ່ງຊີ້. ຈັ່ງຊັ້ນແລ້ວ ສ້າງເຈດີ ເຈດີແຕ່ກີ້ມັນບໍ່ໄດ້ຊົງນີ້ເດ້ ບໍ່ໄດ້ຊົງແຫຼມຊົງຫຍັງເດ້ ສ່ວນມາກຄືຊົງໂອຄວ່ຳ ຈັກວ່າລະໂອ ໂອຄືຂັນ ຂັນນ້ຳແຕ່ກີ້ ມຸມຕຸໂມກຢູ່ຊື່ໆນີ້ແໝ ຊົງເໝືອນບາດຄວ່ຳ ໂອຄວ່ຳຫັ້ນນາ ແຕ່ກີ້ເຂົາເຈົ້າເອີ້ນຈັ່ງຊັ້ນ ເອີ້ນວ່າຂັນ ພວກເຮົາເອີ້ນຂັນ ຂັນຕັກນ້ຳ ເປັນຈັ່ງຊັ້ນ ບໍ່ໄດ້ສູງໃຫຍ່ປານໃດເດ້ ພະທາດພະນົມ ຖ້າພະມະຫາເຖລະຜູ້ໃຫຍ່ ພະກັດສະປະມາສ້າງໄວ້ກໍດີ. ຫຼັງຈາກພຸດທະເຈົ້າເຮົາເຂົ້າສູ່ອະ ອະນຸປາທິເສດນິບພານໄປແລ້ວ ຕາຍ 8 ປີຍັງມາສ້າງ ຈັກບໍ່ລະ ຊັ້ນຕົວະ. ແລ້ວກໍເອົາ ຮຽກວ່າກະດູກໜ້າອົກ ກະດູກໄຫປາລ້າ ມັນຢູ່ໜ້າອົກຢູ່ແລ້ວ. ແລ້ວກໍມາປະດິດສະຖານໄວ້ນີ້ ເຖິງສີ່ພະອົງແລ້ວ ຍັງອີກພະອົງໜຶ່ງ ຍັງອີກພະອົງໜຶ່ງ ພະພຸດທະກະກຸສັນໂທ ພະພຸດທະກະໂກນາຄະມະນັດສະ ພະພຸດທະກັດສະປະ ພະພຸດທະໂຄຕະມະ ແລ້ວກໍຈັ່ງຊິເປັນພະພຸດທະສີອະລິຍະ ຈັ່ງຊິສິ້ນກັບ ຈັ່ງຊິເຂົ້າເຖິງອັນຕະທານຕະລະກັບ. ໂລກນີ້ກໍຕາຍ ໂລກຕາຍເດ້ ໂລກເກີດແລ້ວໂລກກໍຕາຍ ແຕ່ຄົນເກີດຄົນກໍຕາຍເນາະ ແລ້ວຕ່າງແຕ່ວ່າມັນຍືນມັນຍາວກວ່າກັນແດ່ ແຕ່ວ່າສຸດທ້າຍກໍຕາຍ ສິ່ງໃດເກີດສິ່ງນັ້ນດັບ ເຂົ້າໃຈບໍ່ລະ? ນັ້ນແຫຼະ ພວກເຮົາຈຶ່ງມາເມົາອີ່ຫຍັງຢູ່ກັບຍົດຖາບັນດາສັກ ເມົາອີ່ຫຍັງຢູ່ກັບຄວາມລ່ຳລວຍເນາະ ພາສາຫາກິນຊ້ຳຕາຍໜຶ່ງ ຍັງກະດອກກະເດຍ ຈະເຮັດໃສ່ກັນນີ້ ແມ່ນບໍ່? ເສດຖີມັນກໍກິນແຄ່ອີ່ມໜຶ່ງເດ້ລະ ແມ່ນບໍ່ຊັ້ນ? ຫຼືບໍ່ອີ່ມ? ແຕ່ລະມື້ ແຕ່ລະມື້ກິນຍາມໃດກໍອີ່ມນຳນັ້ນແຫຼະເນາະ ແມ່ນບໍ່ຕາສິນ? ຫຼືເຈົ້າກິນບໍ່ອີ່ມຈັກເທື່ອບໍ? ຂ້ອຍກໍຍັງຖາມເຈົ້າ ຈັກຂ້ອຍເປັນຫຍັງ ກິນເຂົ້າຍາມໃດຂ້ອຍກໍອີ່ມຍາມນັ້ນໂລດ ເຈົ້າເປັນຄືຂ້ອຍຢູ່ບໍ? ອັນຄັນຕົວະ ຂ້ອຍກໍເປັນແປກໆເດ້ ຕາສິນຈະແປກຄືຂ້ອຍວ່າ ຖ້າຂ້ອຍຫຼັບຕາລົງ ຂ້ອຍບໍ່ເຫັນຫຍັງໂລດ ຫຼືເຈົ້າເຫັນຢູ່ບໍ? ເນາະ ຊັ້ນລະ ນີ້ພື້ນຖານໜຶ່ງເດ້ທີ່ເວົ້າມານີ້ ເປັນແຄ່ພື້ນຖານທັງເບິດ ບໍ່ວ່າເຮົາຊິສວດມົນ ສາທະຍາຍທຳຄຳສອນພຸດທະເຈົ້າ ບໍ່ໄດ້ສວດເພື່ອຮຽກຮ້ອງ ຂໍຮ້ອງ ຫຼືອ້ອນວອນ ບໍ່ໄດ້ສວດເພາະວ່າຂັບໄລ່ ເຂົ້າໃຈບໍ່ລະ? ແຕ່ເຮົາສວດເພື່ອໃຫ້ມີສະມາທິ ເພື່ອໃຫ້ຈິດຕັ້ງໝັ້ນໃນຕົນເອງ. ສ່ວນການປົກປ້ອງຄຸ້ມຄອງ ມັນຊິມາເອົາເອງ ມັນຊິເປັນເອົາເອງ. ນີ້ຄືການສວດມົນ. ສວດມົນນັ້ນ ໜ້າໄປທາງໃດ ຫັນໄປທາງໃດ ໄດ້ທັງນັ້ນ ບໍ່ໄດ້ກ່ຽວກັນ. ນອນສວດກໍໄດ້ ຖ່າຍຢູ່ກໍໄດ້ ຈັກບໍ່ລະ? ເຂົ້າຫ້ອງນ້ຳຢູ່ ເອົາກັນຢູ່ກໍສວດໂລດ ຖ້າມັນມີອາລົມສວດນັ້ນເນາະ. ໂອ້ຍ ມັນຊິໄປມີອາລົມເນາະ ຕາສິນ ຕາສິນກໍຍັງບໍ່ເປັນຈັກເທື່ອແນວນີ້ເນາະ ມີແຕ່ຟ້າວແລ້ວ ຈັ່ງຊັ້ນຕົວະ. ໄດ້ທັງເບິດ ສວດມົນນະ ບໍ່ກ່ຽວກັບຫັນໜ້າຫັນຫຼັງ ໄດ້ທັງເບິດ. ສ່ວນຊິວ່າຢາກຕັ້ງພະໄປທາງໃດ ຄືເຮົາເວົ້າເລື່ອງຂອງເຮົາເອງເດ້ ທິດຕາເວັນອອກກັບທິດເໜືອເທົ່ານັ້ນ. ຜູ້ໃດຊິຕັ້ງໄປທິດໃດກໍເປັນເລື່ອງຂອງເພິ່ນນະ. ມັນກໍຄິດຄຳນວນເອົານີ້ເລີຍ ຮຽນຮູ້ພຸດທະປະຫວັດແດ່ຈັກໜ້ອຍແດ່ເນາະ. ພະພຸດທະເຈົ້າທຸກພະອົງຕັດສະຮູ້ຫັນໜ້າໄປທາງທິດຕາເວັນອອກ ສະເຫວີຍວິມຸດຕະສຸກ ບໍ່ເຮັດຫຍັງລະກູ ຈັກວ່ານີ້ ຫັນໜ້າໄປທາງທິດໃຕ້. ແຕ່ວ່າຊິເດີນທາງ ເວລາເພິ່ນສະແດງທຳ ເພິ່ນຊິຫັນໜ້າໄປທາງທິດເໜືອ ກ້າວດ້ວຍເທົ້າຂວາ ກ້າວເທົ້າຂວາ ຫັນໜ້າໄປທາງທິດອຸດອນ. ຮູ້ຈັກອຸດອນບໍ່? ອຸດຕະລະບໍ່ ດຽວນີ້ ແປວ່າທິດເໜືອ. ສະແດງທຳກໍເລີຍເກີດຄວາມຈະເລີນລຸງເຮືອງໃນທຳຂຶ້ນມາ. ແຕ່ວ່າບາດຊິຕາຍນັ້ນ ເພິ່ນນອນຕະແຄງຂວາ ຫັນຫົວໄປທາງທິດເໜືອ ຫັນໜ້າລົງທິດຕາເວັນຕົກ. ເອົ້າ ບອກແມ່ງເບິດທຸກອັນນັ້ນແຫຼະ. ນີ້ເພິ່ນຕະແຄງແບບນີ້ ເພິ່ນນອນຄືເຮົາ ນີ້ເພິ່ນເອົາມືໃສ່ຈັ່ງຊີ້ ຫັນໜ້າໄປທາງທິດຕາເວັນຕົກ ຫັນຫົວໄປທາງທິດເໜືອ ນັ້ນຄືຕາຍ. ເອົາ ໄດ້ສີ່ທິດແລ້ວບັດນີ້ ທິດສິນແດ່ ທິດຈຸ້ຍບໍ່ມາມື້ນີ້ ມາແຕ່ທິດແທັກຊີ ແລ້ວກໍອັນທິດ ອັນອີກທິດໜຶ່ງລືມຊື່ແລ້ວນີ້ ທິດອຸບົນ ທິດບົນ ບອກທັງສີ່ທິດແລ້ວເດີ. ນັ້ນແຫຼ້ວ ພື້ນຖານ ຖ້າເຂົ້າໃຈພື້ນຖານແລ້ວກໍເຮັດໄປນັ້ນແຫຼະ. ຖາມແລ້ວເຮັດເດ້ ບໍ່ແມ່ນຖາມເລ່ນໆເດ້ເນາະ. ຖາມເລ່ນກໍໄດ້ເລ່ນ ເຮັດເລ່ນກໍໄດ້ເລ່ນ ທຳຈິງກໍໄດ້ຂອງຈິງ ທຳມາກກໍປ່ອຍວາງໄດ້ມາກ ທຳນ້ອຍກໍປ່ອຍວາງໄດ້ນ້ອຍ ນີ້ແຫຼະ ເລື່ອງຂອງທຳດອກ. ວິທີເຮົາແນະນຳກັນຢູ່ນີ້ກໍຊົງຊານດ້ວຍອານາປານະສະຕິ ເພັ່ງເຂົ້າມາໃນລົມຫາຍໃຈ ຮຽກວ່າຊົງຊານໄປເລີຍ. ຊານແປວ່າເພັ່ງ ເພັ່ງກໍບໍ່ແມ່ນເອົາຕາກຶ້ງໃສ່ດອກ. ທຳຄວາມຮູ້ສຶກຢູ່ກັບລົມເຂົ້າອອກ ເມື່ອປະຄອງລົມເຂົ້າອອກໄດ້ໄປໄລຍະໜຶ່ງ ມັນບໍ່ຄິດສໍ້ໄສໄປເລື່ອງນັ້ນເລື່ອງນີ້ ອາການປີຕິກໍເກີດ ນັ້ນກໍເປັນປະຖະມະຊານແລ້ວ. ນັ້ນແຫຼະເຮັດໃຫ້ມັນຊິນ. ສອນຊຸມື້ ເນັ້ນຊຸມື້ ເນັ້ນຊຸມື້ ອັນແນວຈັ່ງຊີ້ ຢ່າໜີອອກຈາກ ຄວາມຮູ້ສຶກໃນຕົວເອງເດີ. ຄົນເຮົາສ່ວນມາກມັນມີແຕ່ຮ່າງກາຍຜີດິບທັງນັ້ນ ແມ່ນບໍ່ ແທັກຊີ? ຕື່ນຂຶ້ນປັບ ບໍ່ເຄີຍຢູ່ໃນຕົວເອງ ບໍ່ມີວິນຍານໃນຕົນເອງ ບໍ່ມີຄວາມຮູ້ສຶກໃນຕົນເອງ ຄິດເຖິງໝູ່ ຄວາມຮູ້ສຶກກໍໄປຢູ່ນຳໝູ່ລະ ຄິດເຖິງຜູ້ຍິງຜູ້ຊາຍກໍໄປຢູ່ນຳຜູ້ຍິງຜູ້ຊາຍລະ ຄົນລ້ຽງສັດກໍຄິດເຖິງສັດ ບຸກຄົນ ຄິດເຖິງສັດ ຊິລ້ຽງໝູລ້ຽງໝາລ້ຽງກາລ້ຽງໄກ່ກໍແລ້ວແຕ່ ກໍໄປຢູ່ນຳສັດລະ ຄວາມຮູ້ສຶກ ໄປພໍໃຈແລະບໍ່ພໍໃຈ ໄປຫ່ວງໄປຫາອາໄລຢູ່ກັບສັດ ໄປຄິດເຖິງໄຮ່ເຖິງນາ ເຖິງສວນ ສວນເງາະ ສວນທຸລຽນ ສວນບັກພິກ ສວນບັກພ້າວ ກໍໄປຢູ່ນຳສວນ ຄວາມຮູ້ສຶກ ໄປພໍໃຈແລະບໍ່ພໍໃຈຢູ່ກັບສວນແລ້ວ ແຕ່ຊິຄິດເຖິງຕົວເອງມັນຍາກເນາະ. ຄວາມຮູ້ສຶກຄົນເຮົາເວລາໂກດ ເວລາກຽດມານີ້ ກັດແຂ້ວກັດຄາງ ໜ້າງິ້ວຄິ້ວຂະໝວດ ສະແດງລັກສະນະທ່າທາງເຕະພຸ້ນເຕະພີ້ ຟາດຫວ່ຽງນັ້ນນີ້ໄດ້ ມັນຄືສະແດງອອກມາໄດ້ເວລາໂກດ ແມ່ນຫຍັງຊັ້ນ? ຄວາມໂກດນີ້ຕ້ອງອາໄສບຸກຄົນຜູ້ອື່ນເຮັດໃຫ້ໂກດ. ຄຳວ່າເຮັດໃຫ້ໂກດຄືເຈົ້າຂອງຄິດ ມັນຈຶ່ງໂກດ ແມ່ນບໍ່? ຄວາມດີໃຈກໍເໝືອນກັນ ກໍອາໄສວັດຖຸສິ່ງຂອງຈາກຄົນຜູ້ອື່ນຄືກັນ. ສົມມຸດວ່າເຂົາຖືກເລກ ໄປຊື້ເລກກໍຖືກເລກ ຖືກເລກ 10,000 ດີໃຈ ຍິ້ມຫົວຈັ່ງຊັ້ນຈັ່ງຊີ້ ແມ່ນບໍ່ລະ? ກໍຍັງສະແດງຄວາມຮູ້ສຶກທາງຮ່າງກາຍໄດ້ ແຕ່ວ່າຄວາມຮູ້ສຶກອັນເປັນອຸເບກຂານີ້ ເພາະຄົນບໍ່ເຄີຍຢູ່ກັບຕົວເອງ ເລີຍບໍ່ຮູ້ຈັກວ່າຄວາມຮູ້ສຶກອຸເບກຂາທາງຮ່າງກາຍມັນເປັນຈັ່ງໃດ ບໍ່ຮູ້ຈັກເດ້. ຖ້າບໍ່ມາຝຶກພາວະນານີ້ບໍ່ຮູ້ຈັກຈິງໆ. ນັ້ນແຫຼະ ພາວະນາເພິ່ນຈຶ່ງວ່າທຳຄວາມຮູ້ສຶກໃຫ້ເກີດຂຶ້ນກັບຕົນ. ພະວະນີ້ມັນແປວ່າພົບຢູ່ແລ້ວ ຮູ້ຈັກບໍ່? ນາ ໝາຍເຖິງ ບາດນີ້ຄຳວ່າພາວະນານີ້ ວ່າທຳຄວາມຮູ້ສຶກ ນາມາຈາກຄຳວ່າໃຈ ຮູ້ຈັກບໍ່ນີ້? ນະໂມ ຫຼື ນາ ທຳຄວາມຮູ້ສຶກທັງຫຼາຍໃຫ້ມາລວມທີ່ເກີດຂຶ້ນຢູ່ກັບຕົນ. ຄຳວ່າອຸເບກຂາ ແປວ່າບໍ່ຄິດເຖິງຜູ້ນັ້ນຜູ້ນີ້ ເພິ່ນກໍເລີຍມີວິທີທຳຄວາມຮູ້ສຶກອັນເປັນອຸເບກຂາເກີດຂຶ້ນກັບຮ່າງກາຍໄດ້ ເລີຍອາໄສລົມຫາຍໃຈ ອານາປານະສະຕິ ຮູ້ສຶກໄດ້ຢູ່ກັບລົມຫາຍໃຈເຂົ້າອອກ ເອົາສະເພາະໂພງຈະມູກ. ສຳລັບພວກເຮົາເອົາແບບນີ້ ບໍ່ໄດ້ແມ່ນວ່າຂອງຜູ້ອື່ນບໍ່ຖືກ ຖືກທັງເບິດ ໃຊ່ບໍ່ລະ? ມີຈຸດໝາຍດຽວກັນ ຢູ່ກັບລົມຫາຍໃຈເຂົ້າອອກ. ຖ້າເຮົາປະຄອງລົມຫາຍໃຈເຂົ້າອອກໄດ້ ບາງທີກໍຂົນລຸກວືດຂຶ້ນ ນັ້ນແຫຼະເອີ້ນວ່າຄວາມຮູ້ສຶກອັນເປັນອຸເບກຂາເກີດຂຶ້ນແລ້ວ ເພາະວ່າຄວາມຄິດຂອງເຮົາບໍ່ໄປຫາບຸກຄົນ ສັດ ສິ່ງຂອງ ຄົນທີ່ຮັກ ຄົນທີ່ກຽດ ບໍ່ໄດ້ໄປຄິດເຖິງ ຂົນລຸກວືດຂຶ້ນມາ ນັ້ນແຫຼະຄືຄວາມຮູ້ສຶກຂອງອຸເບກຂາ. ບາງຄົນກໍເກີດປຶ້ມນ້ຳຕາໄຫຼ ນັ້ນຄືຄວາມຮູ້ສຶກຂອງອຸເບກຂາທີສອງ. ບາງຄົນກໍເກີດການໂຍກ ໂຍກໜ້າໂຍກຫຼັງ ອິ້ມໆເອີບໆ ນີ້ຄືຄວາມຮູ້ສຶກຂອງອຸເບກຂາທີສາມ. ຄວາມຮູ້ສຶກອຸເບກຂາທີສີ່ ຄືເຫັນແສງສະຫວ່າງນັ້ນໆນີ້ໆ ຄວາມຮູ້ສຶກຂອງອຸເບກຂາທີຫ້າ ຄືເປັນດຸດນະພາກາຍນັ້ນລອຍຂຶ້ນ ອິ້ມເໝືອນກັບລອຍຂຶ້ນເດ້. ແຕ່ວ່າບາດນີ້ມັນຈັກຊິຈັບເອົາຈຸດໃດດີ ເຮົາຈຶ່ງສ້າງຖານທີ່ຕັ້ງມັນຂຶ້ນມາຢ່າງໜຶ່ງ ຮັບຮູ້ຄວາມຮູ້ສຶກອັນເປັນອຸເບກຂາ ເອີ້ນວ່າຖານທີ່ຕັ້ງແຫ່ງຈິດ. ສະມາທິມັນແປວ່າຫຍັງ? ແປວ່າຈິດຕັ້ງໝັ້ນ. ຕັ້ງໄວ້ຕົງໃຫນ? ໃນສະຕິປັດຖານສີ່. ຖານທີ່ຕັ້ງກໍຄືຕ້ອງເອົາອາໄສວ່າ ສະຕິປັດຖານສີ່ຫຍັງ? ກາຍ ເວທະນາ ຈິດ ທຳ ແມ່ນບໍ່ລະ? ທຸກຢ່າງເປັນທຳເບິດນັ້ນແຫຼະ. ເຮົາກໍເລີຍເອົາມາຕັ້ງໄວ້ຕົງໜ້າຜາກ ເອົາຈຸດດຽວສາກ່ອນ. ຫຼັງຈາກນັ້ນ ເຮົາຮັກສາລົມ ຮັກສາອຸນາລົມໄດ້ແລ້ວ ຢືນເດີນນັ່ງນອນຈົນເກີດຄວາມຊິນຊຳນານແລ້ວ ເວລາໃດຂະນະໃດຄູໃດທີ່ເຮົາໄມ່ຄິດເຖິງບຸກຄົນສັດສິ່ງຂອງ ອັນເປັນອະດີດອະນາຄົດກໍບໍ່ໄດ້ ຢູ່ໃນປັດຈຸບັນນະຂະນະ ສະຕິເກີດ ສະມາທິເກີດ ອາການປີຕິເກີດຂຶ້ນເລີຍ ເອີ້ນວ່າຊານທີສອງ ທີ່ເຮົາຈັບຈຸດມັນໄວ້ ເອົາມາຕັ້ງຕົງຈຸດໜ້າກາງໜ້າຜາກນີ້ ເອີ້ນວ່າຊານທີສອງ ປີຕິສຸກເອກະຄະຕາ. ເຮົາກໍຮັກສາຕົວນີ້ໄປເລື້ອຍໆ ແລ້ວມັນຊິພັດທະນາຂອງມັນຂຶ້ນໄປເອງ ເປັນຊານທີສາມ ສຸກເອກະຄະຕາ ໝາຍເຖິງວ່າຄວາມສະຫງົບ ສຸກໃດທີ່ຈະສະເໝີດ້ວຍຄວາມສະຫງົບໄມ່ມີ ເລີຍເປັນຊື່ລືຊຶງລຶງຢູ່ ເປັນໂລ່ງໆໂປ່ງໆ ຄິດຫຍັງກໍບໍ່ອອກ ກຸ່ມຄິດກໍບໍ່ອອກ ເວລາມັນຢູ່ແລ້ວ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ມັນກໍເລີ່ມຈາກຂັ້ນໜຶ່ງ ຂັ້ນສອງ ຂັ້ນທີສາມ ບາດຊິເຂົ້າສູ່ໝວດຄວາມຢຸດຄິດ ມັນກໍບໍ່ຄິດເດ້ລະ ຕົວໂລຢູ່ບາດ ຫາບາດນີ້ ບາດນີ້ມັນບໍ່ເຄີຍເປັນ ຄົນເປັນໃໝ່ໆ ບໍ່ທັນໄດ້ຈັບຈຸດໄດ້ ບໍ່ທັນໄດ້ຊົງ ບໍ່ທັນໄດ້ຮັກສາຄວາມຮູ້ສຶກນັ້ນໄດ້ ເຂົ້າໃຈບໍ່ນີ້? ບໍ່ທັນໄດ້ຮູ້ຈັກ ກູຊິບໍ່ເປັນບ້າບໍ? ເອົ້າ ກູຊິບໍ່ເປັນອັລໄຊເມີ ຫຼົງໆລືມໆບໍ່ນໍເດ້? ເຮັດໄປສາກ່ອນ ມັນເປັນຊ່ວງໜຶ່ງເທົ່ານັ້ນແຫຼະ. ແລະ ສ່ວນຊານທີສີ່ມັນເຂົ້າ ຖ້າເອີ້ນວ່າເຂົ້າຊານ ຈັກວ່າລະ ພວກເຂົ້າ ເຂົ້າມັນຫາຍງຽບ ຄືຄົນນອນຫຼັບ. ບໍ່ແມ່ນນອນຫຼັບເດ້ ຢ່າເອົານອນຫຼັບມາທຽບເດ້. ອັນນີ້ມັນຮູ້ຢູ່ໃນຄວາມວ່າງ ອັນຫາປະມານບໍ່ໄດ້ຊື່ໆເດ້. ເຂົ້າຊານນີ້ຫາຍງຽບ ໝາຍເຖິງວ່າບໍ່ມີຄວາມຮູ້ສຶກຮອດໂຕເອງ ບໍ່ຫາຍໃຈພ້ອມ ບໍ່ມີຄວາມຮູ້ສຶກໃນໂຕເອງເລີຍ. ຫິວ ຮ້ອນ ໜາວ ປວດທ້ອງປວດຍ່ຽວ ຄັນຄາຍ ໝ່ອງຫັ້ນ ໂຍກໆເຢກໆ ບໍ່ມີ. ຫາຍງຽບ ແມ້ກະທັ່ງລົມຫາຍໃຈກໍຫາຍ ບໍ່ມີ. ເມື່ອມັນເຕັມກຳລັງ ມັນເບິດກຳລັງຂອງມັນກໍຄືນມາເອງ. ນີ້ເອີ້ນວ່າເຂົ້ານະ ຈັ່ງຊັ້ນ. ແຕ່ວ່າບັດນີ້ເຮົາບໍ່ໃຫ້ມັນເຂົ້າ ເຮົາເຫັນຫຼາຍໆຢ່າງແລ້ວໃນການເຂົ້າ. ໃຫ້ມັນເຂົ້າເອົາເອງລະ ຕັ້ງໃຈເຂົ້າບໍ່ໄດ້ດອກພວກນີ້ ນອກຈາກຊິນຊຳນານ. ຖ້າຊິນຊຳນານແລ້ວຕັ້ງໃຈເຂົ້າໄດ້. ໂອ້ຍ ກໍເຮັດຈັກແສນເທື່ອນະເວີຍ ມັນຈັ່ງຊິຊິນ. ອັນນີ້ຫາກັນ 10 ເທື່ອໜຶ່ງເນາະ. ໂອ້ຍ 10 ເທື່ອກໍຈັກຊິມີບໍ່ມີ ຈັກຊິບໍ່ໄດ້ພໍ 10 ເທື່ອແລ້ວບໍ່ເຂົ້າຊານ ບໍ່ມີ. ແຕ່ນອນຢູ່ນຳຊານເຮືອນ 100 ລ້ານເທື່ອແລ້ວເນາະ. ຈັ່ງຊັ້ນແລ້ວ ກໍນັ່ງຢູ່ໃນຊານນີ້ໄດ້ ຊານເຮືອນເດ້ ຊານເຮືອນ. ນັ້ນແລ້ວ ບໍ່ຕ້ອງໄປສົນໃຈຕົວນັ້ນ ມັນຊິເປັນເອົາເອງລະ ຖ້າມັນເປັນແລ້ວນະ. ໝາຍເຖິງຊານທີສີ່ມັນເຂົ້າ ເຂົ້ານີ້ງຽບ ເປັນເຈໂຕວິມຸດຕິ ເບິດຄວາມຄິດໃດໆຕ່າງໆ ມີແຕ່ຄວາມວ່າງອັນດຽວ ແຕ່ວ່າມັນຮູ້ຢູ່ໃນຄວາມວ່າງ. ຈັກວ່າລະ ເຮົາກໍອາໄສຕົວນັ້ນເປັນກຳລັງອອກມາ ແລ້ວມາຊົງເອົາ ໜຶ່ງ ສອງ ສາມ ສາມ ສອງ ໜຶ່ງ ໄລ່ໄປໄລ່ມາ ໃຫ້ມັນກໍ່ເກີດປັນຍາ. ປັນຍາແປວ່າເຫັນຕາມຄວາມຈິງວ່າສິ່ງທັງຫຼາຍທັງປວງເກີດກັບດັບເທົ່ານັ້ນ. ຍອດຂອງປັນຍາຄືອະນິດຈັງກັບອະນັດຕາເທົ່ານັ້ນ. ຖ້າເຮົາບໍ່ຍອມຮັບອະນິດຈັງ ເຮົາບໍ່ຍອມຮັບອະນັດຕາ ເຮົາກໍເປັນທຸກ ແລະ ເປັນອະນິດຈັງ ທຸກຂັງ ອະນັດຕາເທົ່ານັ້ນແຫຼະ. ເພື່ອຈະສັງເກດຄວາມຄິດເຈົ້າຂອງກຳລັງໄປນຶກໄປປຸງໄປແຕ່ງ. ຖ້າຄົນຈັບຈຸດມັນໄດ້ ຄິດເລື່ອງນີ້ ບໍ່ວ່າໄດ້ຄິດ ບໍ່ໄດ້ຄິດເລື່ອງດຽວຕະຫຼອດ ເຊົາຄິດເລື່ອງນີ້ ຄິດເຖິງຄົນຜູ້ນີ້ ສັດນີ້ ເລື່ອງນີ້ ຄິດເຖິງລົດຄັນນີ້ ຄິດເຖິງເຮືອນສວນໄຮ່ນາ. ເອົ້າ ມັນໄປເກີດດັບກັບຄົນນີ້ ມັນໄປເກີດດັບກັບຄົນນີ້ ສັດນີ້ ເລື່ອງນີ້. ອໍ ຈິດນີ້ກໍແຄ່ເກີດດັບ ບັງຄັບບໍ່ໄດ້. ນີ້ ເຮັດໄປມາເຮົາກໍຮູ້ຈັກເອງດອກນາ. ມັນຊິວ່າງຫຼືບໍ່ວ່າງກໍຂຶ້ນຢູ່ກັບຄວາມຂະຫຍັນໝັ່ນພຽນຂອງໃຜຂອງມັນເດ້. ຈັກວ່າລະ ບໍ່ຊັ້ນຊິວ່າເຮັດໜ້ອຍກໍໄດ້ໜ້ອຍລະ ເຮັດເຫຼັ້ນກໍໄດ້ເຫຼັ້ນລະ ເຮັດຫຼາຍກໍວາງໄດ້ຫຼາຍລະ ແມ່ນບໍ່ຊັ້ນ? ໃນຂະນະທີ່ເຮົາຊົງຊານຈະເລີນຊານຢູ່ ຄວາມຄິດຂອງເຮົາບໍ່ໄດ້ໄປປຸງແຕ່ງ ຢາກໄດ້ ຢາກດີ ຢາກມີ ຢາກເປັນ ບໍ່ໄປຮັກໄປຊັງໃຜ ອາລົມມັນເກີດບໍ່ໄດ້ ມັນເປັນອຸເບກຂາ. ຈິດພວກເຫຼົ່ານີ້ເອົາໂຕຄວາມຮູ້ສຶກທີ່ນິ່ມນວນ ຄວາມຮູ້ສຶກນີ້ເອົາປີຕິມາເປັນເຄື່ອງຮັບປະກັນຕົວເອງ. ເຮົາຈຶ່ງນິຍົມແຄ່ໜຶ່ງກັບສອງເທົ່ານັ້ນແຫຼະ ສາມກໍດຽວມັນກໍຂຶ້ນໄປເອງ ແລ້ວມັນກໍອອກມາເອງດອກ. ໜຶ່ງ ສອງ ສາມ ໜຶ່ງ ສອງ ສາມ ສາມ ສອງ ໜຶ່ງ ວ່າສ່ຳນີ້ ເພື່ອຊິໃຫ້ເຫັນສະມະຖະ ແລະ ວິປັດສະນາຕ້ອງເປັນຂອງຕີຄູ່ກັນ ສະເໝີກັນເດ້ ມັນຈັ່ງໄດ້. ຢ່າງໃດຢ່າງໜຶ່ງຊິຍິ່ງຍວດກວ່າກັນບໍ່ໄດ້. ບາງພວກທີ່ຄືເຂົາມາວ່າໃຫ້ເຮົານະ ເຂົາວ່າເຂົາປັນຍາເລີຍ ເຂົາວ່າ ລູກສອງລະ ຫາມຶງນີ້ ເຮັດທີຫຼັງກູຊ້ຳ ກູຫັ້ງໄດ້ຫຼາຍກວ່ານັ້ນ. ໂອ້ຍ ຈະສິນຊິຈື່ໄດ້ບໍ່ພຸ້ນແລ້ວເນາະ. ເຫັນບອກມັນຫວານ 20 ພັນສາວ່າຊັ້ນ. ໂອ້ ວ່າ ເຫັນເຮົາເດີນຈົງກົມໄປທ້ວງເຮົາວ່າ ເອົາສຳລັບພະໂບລານເກົ່າໆ ລຸ້ນແກ່ໆ ມັນມາຊີ້ໜ້າອົກເຮົາຫັ້ນເດ້. 2 ປີຕໍ່ມາມັນພາລູກເຮົາມາຢ້ຽມ ລູກມັນມາຢ້ຽມແໝ. ເອົ້າ ຊິໄດ້ບອກຈະເລີນປັນຍາ ມັນບໍ່ກ້າເວົ້າເດ້ບັດນີ້ ປັນຍາລູກສອງ ຈັ່ງຊັ້ນແລ້ວ ມຶງເຮັດທີຫຼັງກູດອກ ເປັນລູກກູເລີຍເນາະ. ກູເຮັດກ່ອນມຶງອີກ ກູເຮັດໄດ້ຫຼາຍກວ່າມຶງອີກພ້ອມ. ຈັ່ງຊັ້ນຕົວະ. ແລ້ວພວກຈະເລີນປັນຍາ ມັນຕ້ອງຕີຄູ່ກັນ ມັນບໍ່ແມ່ນມາຄຸຍມາອ້າງແບບນັ້ນ. ສະມະຖະວິປັດສະນາຕີຄູ່ກັນເລີຍເດີ. ຄວາມຮູ້ສຶກຢູ່ໃນຕົວເອງ ຕາກໍເຫັນແຕ່ວ່າບໍ່ນຳມາຄິດ ຈັກບໍ່ລະ? ຫູກໍໄດ້ຍິນແຕ່ວ່າບໍ່ນຳມາຄິດ ກໍມັນກໍເຫັນເກີດດັບ ດຽວເຂົາກໍຍ່າງລັບຕາເຮົາໜີເອງດອກ. ສຽງນັ້ນ ບຸ້ງໆບັ້ງໆນັ້ນ ດຽວມັນກໍເຊົາເອງດອກ ເກີດດັບ ເກີດດັບ ມັນຮູ້ໄປຕົວະ. ຖ້າບໍ່ຄິດບໍ່ນຶກບໍ່ປຸງບໍ່ແຕ່ງໄປ ມັນຢາກໄດ້ດັ່ງໃຈ ລັກກັບຊັງກຽດເກີດຂຶ້ນບໍ່ໄດ້ ມັນກໍເລີຍຄຳວ່າອຸເບກຂາເຂົ້າໄປອີກ ກໍເອີ້ນວ່າເຫັນສິ່ງທັງຫຼາຍທັງປວງ ມັນແຄ່ເປັນເຄື່ອງປະກອບຂຶ້ນ ເມື່ອປະກອບກັນເຂົ້າ ປະດັບກັນເຂົ້າແລ້ວ ກໍເສື່ອມສະຫຼາຍ ເປັນແຄ່ເຄື່ອງເກີດດັບ ເອີ້ນອະນິດຈັງອະນັດຕາ ທຸກກໍເກີດບໍ່ໄດ້ຫັ້ນຕົວະ. ຄຳວ່າວາງ ປັນຍາມັນກໍເດີນເອົາເອງດອກ ບໍ່ຕ້ອງໄປເດີນທຳຊ່ອຍມັນກໍໄດ້ດອກ ຂໍໃຫ້ມັນມີກຳລັງຂອງມັນເອງເຖາະນາ ໃຫ້ມັນຕັ້ງໝັ້ນຢູ່ມັນເຖາະນາ ມັນເປັນເອງດອກນາ ເຮົາມີໜ້າທີ່ຮູ້ດູຢູ່ເສີຍໆດອກນາ. ນັ້ນແຫຼະ ເຮັດໄປເລື້ອຍໆ ໄປ ເຮັດໄປຈົນຕາຍນັ້ນແຫຼະ ເກີດອີ່ຫຍັງຂຶ້ນກໍຊ່າງ ບັດນີ້ ຖ້າຄິດບໍ່ອອກບອກບໍ່ຖືກ ກັບມາລົມຫາຍໃຈກ່ອນ ເຂົ້າໃຈບໍ່ລະ? ກັບມາລົມຫາຍໃຈ ຢ່າໄປຫາຄຳຕອບ ຢ່າໄປສະຫຼຸບຄວາມເຫັນ ຢ່າໄປເອົາຄວາມຄິດເປັນໃຫຍ່. ຄົນເຮົາມັນເຊື່ອເຈົ້າຂອງແລ້ວມັນຕັ້ງເກີດຢູ່ນີ້ ຖ້າມັນບໍ່ເຊື່ອອີ່ຫຍັງຈັກຢ່າງເລີຍ ບໍ່ຄິດຫຍັງຈັກຢ່າງ ມັນກໍບໍ່ເກີດທັນຕົວເນາະ. ນີ້ສະຫຼຸບໃຫ້ບັດນີ້ ນັ້ນແຫຼະ ສະຫຼຸບໃຫ້ຟັງ ແຕ່ເຮົາກໍໄປເຮັດເອົາເອງເດ້ ມັນເຮັດດ້ວຍກັນບໍ່ໄດ້ແໝ ແລ້ວ ຫຼາຍອັນຫຼາຍຢ່າງ ສຳລັບຄົນທີ່ປະຕິບັດເຂົ້າໄປຈິງໆແລ້ວ ພວກໄປຢູ່ນຳປ່ານຳດົງ ຢູ່ສະເພາະລຳພັງຜູ້ດຽວ ບາງທີເກີດຂົນລຸກຂົນພອງສະຫຍອງກ້າວເກີດຂຶ້ນ ປີຕິແຊກຊ້ອນສີ່ຢ່າງຫ້າຢ່າງຂຶ້ນມາພ້ອມກັນໄດ້ທັງນັ້ນເດີ. ແຕ່ວ່າສ່ວນສຳຄັນຄືວ່າ ບໍ່ຈຳເປັນຕ້ອງໄປຫາຊື່ມັນ ຢ່າໄປຫາຊື່ ຢ່າໄປຄິດສະຫຼຸບຜົນກັບມັນ ໃຫ້ຮູ້ສຶກໂຕຢູ່ຊື່ໆ. ສິ່ງທີ່ໃຫ້ຈັບໄວ້ ຖ້າຄິດບໍ່ອອກບອກບໍ່ຖືກ ຫາເຫດຜົນສະຫຼຸບຕົ້ນລົງບໍ່ໄດ້ ກັບມາລົມຫາຍໃຈກ່ອນ. ຖ້າມັນຍັງຟຸ້ງຢູ່ ໃຫ້ເຮັດລົມຫຍາບໆ. ຄຳວ່າລົມຫຍາບໆ ຄືສູດລົມຫາຍໃຈເຂົ້າ ຊ້າໆ ຍາວໆ ເລິກໆ ກໍໄດ້ ເຫັນບໍ່? ນີ້ ຂຶ້ນນາ ໂອ້ຍ ໄດ້ສະແດງທ່າໃຫ້ເບິ່ງພ້ອມຫາມ. ຖ້າມັນຍັງຟຸ້ງຢູ່ກໍທືດຟາດ ຟືດຟາດເຂົ້າໂລດແມ. ຫາຍໃຈເຂົ້າແຮງໆເລີຍ ປຶດ ອອກເຂົ້າແຮງ ອອກແຮງ ເຂົ້າແຮງ ອອກແຮງຕົວະ ເຂົ້າໃຈບໍ່ລະ? ຄືຫາວິທີເຮັດໃຫ້ເຈົ້າຂອງເລີກຟຸ້ງຊ່ານ ເລີກຄິດຫາເຫດຜົນ ເຂົ້າໃຈບໍ່ລະ? ແລ້ວກໍຄ່ອຍໆສະຫງົບລະງັບລົງມາ ແລ້ວກໍຈັ່ງຄ່ອຍລົມຍາວຊ້າໆ ເຂົ້າອອກຊ້າໆ ເຂົ້າອອກຊ້າໆ ມັນກໍຄ່ອຍປະຄອງໂຕມັນເອງໄປດອກ. ນີ້ແຫຼະຈຶ່ງບອກວ່າເກີດຫຍັງຂຶ້ນກໍຊ່າງ ຖ້າພວກເຈົ້າຄິດບໍ່ອອກວ່າຊິແກ້ແນວໃດ ບອກບໍ່ວ່າຖືກວ່າມັນຄືຫຍັງ ຊື່ວ່າຈັ່ງໃດ ຊິເຮັດຈັ່ງໃດ ໃຫ້ກັບເຂົ້າມາລົມ. ຖ້າມັນຢູ່ກັບລົມແລ້ວ ມັນກໍເຂົ້າໄປສູ່ອຸນາລົມເອງ. ແມ້ນອາການປີຕິຢ່າງອື່ນຈະແຊກຂຶ້ນມາອີກ ບາງທີມັນທັງໄຫ້ໄປພ້ອມ ທັງໂຍກໄປພ້ອມເດ້. ຂອງເຮົາມັນມີຮອດແຖມ ຮອດການລອຍຂຶ້ນພຸ້ນຕົວະ ຄວບຄຸມກໍຍັງບໍ່ໄດ້ຢູ່ເລີຍ. ຈຶ່ງບອກວ່າຢູ່ກັບລົມນັ້ນແຫຼະ ມັນຈັ່ງຄ່ອຍຖອຍລົງ ມັນບໍ່ຂຶ້ນສູງດອກ ຂຶ້ນຢູ່ປະມານວາໜຶ່ງ ພຽງຫົວເຈົ້າຂອງເອງ. ແຕ່ວ່າປະຄອງໄວ້ ບໍ່ຄິດຊ້າຍ ບໍ່ຄິດຂວາ ແຕ່ຫວັ່ນໆໃນໃຈມີຢູ່ ຫວັ່ນຢ້ານຕົກ. ແຕ່ວ່າບໍ່ແມ່ນຢ້ານຕົກສ່ຳນີ້ ຢ້ານມັນໄປໄກໆແລ້ວມັນຕົກສູງ ຫວັ່ນຢ້ານຕົກ ຢາກກໍຢ້ານຕາຍ. ນັ້ນແຫຼະ ຕອນແລກມັນເປັນຢູ່ ຈັ່ງຄ່ອຍຈັບວິທີ ພຸ້ນໄປລອຍໄດ້ສູ່ຖ້ຳຜາປູພຸ້ນ ຈັກບໍ່ລະ? ຖ້ຳຜາປູ ເຂົ້າໄປໃນຖ້ຳນັ້ນ ມັນຊິມີສູງໆເດ້ ຊິປະມານ 100 ເມັດພຸ້ນແຫຼະ. ບະ ກູລອງເບິ່ງກັນນະ ກໍເອົາກ້ອນຫີນກ້ອນໜຶ່ງຂຶ້ນໄປນຳຕົວະ ແລ້ວກໍວາງໄວ້ ແລ້ວກໍລົງມາ ແລ້ວຂຶ້ນໄປອີກ ແລ້ວໄປຈັບເອົາລົງມາສອງສາມລອບ. ເອົ້າ ມັນແມ່ນຢູ່ຕົວະນີ້ນາ. ອັນແຫຼະ ບໍ່ເວົ້າໄປຊື່ໆເດ້ ດຽວນີ້ຮູ້ຈັກຢູ່ເດ້ ວ່າຜາປູ ບໍ່ວ່າຜາບິ້ງ ບໍ່ວ່າຖ້ຳໃດ ຮູ້ຈັກຢູ່ ບໍ່ເວົ້າໄປ. ອັນແລ້ວ ໄປມາພໍແຮງແລ້ວ ພວກນ້ຳພົງນ້ຳພອງໝູ່ນັ້ນ ໄປເບິດນັ້ນແຫຼະ. ພວກໄປຖ່າຍຮູບມາໃຫ້ເບິ່ງ ແມ່ນກໍແມ່ນຊະສູຊັ້ນ. ພວກຢູ່ເມືອງການພຸ້ນນະ ກໍແມ່ນທັງເບິດນັ້ນແຫຼະເດີ ແມ່ນເບິດນັ້ນແຫຼະ. ພາກລຳພູນ ລຳປາງ ໂຂງ ຊຽງຂອງເນາະ ຊຽງຂອງໝູ່ນັ້ນກໍແມ່ນເບິດນັ້ນແຫຼະ. ເຂົາຈັ່ງບໍ່ໄດ້ຖາມດູວ່າ ບອກເຂົາໂລດ ກູເບິດນັ້ນແຫຼະ. ໄປໄດ້ຫຼາຍໝ່ອງຢູ່ເນາະ ຕາສິນ ຖ້າຄິດໄປຫັ້ນໄປໄດ້ຫຼາຍ. ຖ້າໄປໂດຍໂຕກໍໄປໄດ້ ມັນເປັນຫຍັງໄປບໍ່ໄດ້ ພາສາສ່ຳນີ້ ຝຶກໃຫ້ແລ້ວເດ້ ແຕ່ລະຄົນໄປຕໍ່ຍອດເອົາເອງເດີ. ເຮັດຄືບແຂນ ເຮັດກະດາດ ເຮັດຂອງອອກຈາກຜ້ານັ້ນນີ້ ເອົາຕົວເອງອອກຈາກຫ້ອງ ຍ່າງທະລຸກຳແພງ ຝຶກໃຫ້ແລ້ວເດ້. ນັ້ນລະເບື້ອງຕົ້ນ ເຈົ້າຂອງກໍໄປເຮັດເອົາເອງຕົວະ. ມັນໄດ້ຫຍັງກໍບໍ່ໄດ້ຫຍັງເນາະ ບໍ່ໄດ້ຝຶກ ບໍ່ໄດ້ເຮັດເອົາຫຍັງແໝ ເຮັດເປັນເຄື່ອງຫຼິ້ນເຄື່ອງຢູ່ຊື່ໆແໝ. ນັ້ນແຫຼະ ເຮັດໄປເຖາະ ມັນມີລິດມີເດດກໍບໍ່ໄດ້ໃຫ້ໄປຕິດດອກ. ຜູ້ເພິ່ນ ເຮົາບໍ່ໄດ້ວ່າຊິໄປຕິດ ໄປເຮັດເອົາລິດເອົາເດດເດ້ລະ ເຮັດທົດສອບ ເຮັດທົດລອງໄປຊື່ໆດອກ ມັນບໍ່ຕິດດອກ. ຈັ່ງຊັ້ນແລ້ວ ມີຜູ້ບອກປ້ຽງໆຢູ່ ມັນຊິໄປຕິດແນວໃດ ແມ່ນວ່າຊັ້ນ? ເວົ້າໃຫ້ມັນສູນບາດດຽວ ມັນກໍເຮັດບໍ່ໄດ້ຊັ້ນຕົວະເນາະ. ປະສາແນວຈັ່ງຊີ້ ໂອ້ຍ ສະແດງມັນກໍເອົາຫົວມາໃກ້ໆ ມັນມີສະໝອງຢູ່ບໍ? ເວົ້າມັນສູນແໝເນາະ ແທັກຊີ. ມັນເຮັດໄດ້ຈິງນີ້ ຖ້າມັນຊິເລີ່ມຄຸຍເລີ່ມອວດ ຫຼືວ່າມັນຊິເຮັດສະແດງເພື່ອສິ່ງໃດສິ່ງໜຶ່ງ ເຮົາເຮັດໃຫ້ມັນສູນຊື່ໆ ມັນກໍເຊົາຊັ້ນຕົວະ. ບໍ່ສູນມັນກໍນ້ອຍໃຈ ໃສເອົາຫົວມາເບິ່ງດູ ກົ້ມຫົວ ໂອ້ຍ ບໍ່ມີສະໝອງຈັກໜ້ອຍເລີຍຕົວະນີ້ ມັນກໍນ້ອຍໃຈ ມັນກໍເຊົາ ມັນກໍວາງຈິດເປັນກາງ ເຮັດບໍ່ໄດ້ຫັ້ນແຫຼະ. ມັນກໍຮູ້ຈັກຄຳວ່າອະນິດຈັງອະນັດຕາຫັ້ນຕົວະເນາະ. ເອົ້າ ມັນເກີດໄດ້ ມັນກໍເສື່ອມໄດ້ນີ້ຫວ່າ ແນ່ ເທົ່ານັ້ນໜຶ່ງເດ້ລະ. ມັນຊິໄປຕິດມາທາງໃດ? ຜູ້ສອນໃຫ້ມັນກໍແກ້ໄດ້ຄືກັນຢູ່ແໝເນາະ. ຢ້ານແຕ່ມັນເຮັດບໍ່ໄດ້ເທົ່ານັ້ນ ດຽວນີ້. ໂອ້ຍ ຖ້າມັນເຮັດໄດ້ເບິດນີ້ ໂອ້ຍ ຄືຊິດັງຄັກກູນີ້ ກູຈະຫໍແມ່ງໄປບິນທະບາດເບິດວັດນີ້ເນາະ. ຈູງກັນໄປເລີຍນີ້ ຜູ້ໃດບໍ່ໄດ້ມາເນາະ. ມັນສະອອນແນວອື່ນເດ້ ມັນເຮັດບໍ່ໄດ້ຕິເນາະ. ຈັ່ງຊັ້ນແລ້ວ ແຕ່ວ່າເນນກູກໍບໍ່ມຶນໃຫ້ກູຈັກບັກນະ. ໂອ້ຍ ຫີແມ່ງເອີຍ ບັກໃດກໍເລີຍ ພໍສ່ຳນັ້ນລະ. ເນນເພິ່ນບໍ່ຫ້າມດອກ ເພິ່ນບໍ່ປັບອາບັດດອກ. ພະນີ້ເພິ່ນປັບຢູ່. ໂອ້ຍ ກໍແຄ່ປາຈິດຕີໜຶ່ງດອກ ເຮັດໂລດ. ນັ້ນແຫຼະ ເວົ້າໃຫ້ມັນ ນັ້ນ ຄົນຊັງຊື່ໆນີ້ແຫຼະເນາະ. ເອົາ ສະມາທານ.